ຄຸນນະວາ ຈາຕະໂນ ຄຸນັງ ຜູ້ມີຄວາມດີ ຈົ່ງຮັກສາຄວາມດີຂອງຕົນໄວ້. ບຸນໃດຂອງຂ້າພະເຈົ້າຜູ້ໄຫວ້ຢູ່ ຄຳວ່າໄຫວ້ ຫຼື ນອບນ້ອມດ້ວຍກາຍ ວາຈາ ໃຈ ເຊິ່ງພະລັດຕະນະໄຕ ພະພຸດທະລັດຕະນະ ພະທຳມະລັດຕະນະ ພະສັງຄະລັດຕະນະ ພະລັດຕະນະໄຕນັ້ນເປັນສິ່ງທີ່ຄວນບູຊາສັກກາລະເຄົາລົບນັບຖືຢ່າງດຽວເທົ່ານັ້ນ. ບຸນທີ່ເກີດໂດຍການກະທຳເຫຼົ່ານີ້ ຂໍອານຸພາບແຫ່ງບຸນນີ້ ຂໍໃຫ້ອຸປັດທະວະອັນຕະລາຍທັງຫຼາຍຈົ່ງຫາຍໄປນະ. ເພາະສະນັ້ນໃຄກໍຕາມທີ່ຮຽກວ່າອ້າງເອົາຄຸນຂອງພະລັດຕະນະໄຕ ແລ້ວກໍຍັງມີໄພທົ່ວໜ້າ ກໍສະແດງວ່າກຳນີ້ໜັກໜາສາຫັດມາກສຳລັບຄົນນັ້ນນະ. ກໍເໝືອນຢ່າງວ່າ ມີເລື່ອງເດືອດຮ້ອນແລ້ວ ເຂົ້າໄປເພິ່ງໃບບຸນພະລາຊາ ແລ້ວກໍຍັງເດືອດຮ້ອນອີກ ສະແດງວ່າແໝ ຄົນນັ້ນນີ້ນະສາຫັດມາກໆຈິງໆ. ອະຣະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ມາຕໍ່ຊ່ວງພາກບ່າຍເນາະ. ກ່ອນຈະໄປຕໍ່ ເປັນທຳມະດາ ພວກເຮົາທວນຕົວເກົ່າໜ້ອຍໜຶ່ງ. ມື້ເຊົ້າຮຽນເລື່ອງຫຍັງແມ່ອອກນິງ? ຊິໄປຮູ້ແມ່ນບໍ່? ບໍ່ຮູ້ແມ່ນບໍ່? ບໍ່ມາ ອອກເພິ່ງ ຮຽນເລື່ອງຫຍັງມື້ເຊົ້ານີ້? ຮະ? ເລື່ອງກຸສົນ ແມ່ນບໍ່? ແມ່ນແທ້ບໍ່? ແມ່ນບໍ່ມື້ນີ້? ວິບາກະຈິດ ເຮົາໄດ້ອະທິບາຍເລື່ອງກຸສົນກ່ອນແມ່ນບໍ່? ກຸສົນແລ້ວກໍມີຜົນຂອງກຸສົນເອີ້ນວ່າຫຍັງ? ຜົນຂອງກຸສົນເອີ້ນວ່າວິບາກ ວິບາກ. ກຸສົນມີແປດ ເອີ້ນວ່າມະຫາກຸສົນ. ຄັນທຽບກັບປັດຈຸບັນນີ້ກໍຄືທານ ສີນ ພາວະນາ. ໃຊ້ຄຳວ່າພາວະນານີ້ໝາຍເຖິງເບື້ອງຕົ້ນຂອງພາວະນາເດ້ເນາະ ເບື້ອງຕົ້ນຂອງພາວະນາ. ພາວະນາມີສອງແບບ ມີສະມະຖະພາວະນາ ແລະ ວິປັດສະນາພາວະນາ. ຄັນວິປັດສະນາພາວະນາກໍແມ່ນໄດ້ ໃຊ້ໄດ້ວິປັດສະນາພາວະນາ ແຕ່ຕ້ອງເປັນຍານສຳປະຍຸດ ສະເພາະວິປັດສະນາ. ສ່ວນສະມະຖະພາວະນາກໍມີສອງອີກ ສະມະຖະທີ່ເປັນກາມ ກັບສະມະຖະທີ່ເປັນມະຫັກຄະຕະ. ມະຫັກຄະຕະຄືໄດ້ຊານແລ້ວ ຕົວນັ້ນເອີ້ນວ່າພາວະນາໂດຍຕົງ ຕົວນັ້ນນະ. ແຕ່ຕົວນີ້ກ່ອນພາວະນາເບື້ອງຕົ້ນ ຢ່າງເຊັ່ນເຮົາກຳລັງຈະເລີນອານາປານະສະຕິ ກຳລັງເບິ່ງລົມຫາຍໃຈຢູ່ ກຸສົນກໍເກີດຂຶ້ນ. ກຸສົນນັ້ນກໍຕ້ອງເປັນມະຫາກຸສົນດວງໃດດວງໜຶ່ງ ແຕ່ວ່າເວົ້າເລື່ອງຂອງການຈະເລີນເຖິງຂັ້ນອັບປະນາໄດ້ ກໍຕ້ອງເອີ້ນວ່າຊານ ຍານສຳປະຍຸດ. ກ່ອນຈະເຖິງຊານໄດ້ ກໍຕ້ອງມີກຸສົນແບບຍານສຳປະຍຸດໄດ້ ອັນກ່ອນ ເກີດຂຶ້ນກ່ອນເນາະ. ຊັ້ນເນາະ ເຮົາຢູ່ປັດຈຸບັນນີ້ນະ ໂອກາດກຸສົນທີ່ຈະເກີດຂຶ້ນໄດ້ກະແປດຢ່າງນີ້ແຫຼະ ແປດຢ່າງທີ່ເຮົາຮຽນນີ້. ບາງເທື່ອຕ້ອງມີຜູ້ກະຕຸ້ນຊັກຊວນ, ບາງເທື່ອບໍ່ຕ້ອງມີ, ບາງເທື່ອມີປັນຍາປະກອບ, ບາງເທື່ອບໍ່ມີປັນຍາປະກອບ, ບາງເທື່ອເປັນໂສມະນັດ, ບາງເທື່ອເປັນອຸເບກຂາ. ຄັນຊັ້ນເຫັນໝູ່ເຊີຍໆ ລະວ່າໝູ່ໃຈໝູ່ບໍ່ເປັນບຸນ, ບໍ່ແມ່ນເດ້. ບາງເທື່ອກໍເປັນບຸນນັ້ນແຫຼະ ແຕ່ມັນບໍ່ແຊ່ມຊື່ນ. ຍ້ອນຫຍັງມັນຍັງບໍ່ແຊ່ມຊື່ນ? ແມ່ນສ່ວນເພງມື້ເຊົ້າເຮົາວ່າ ເຫດເກີດຂອງໂສມະນັດ ຮະ? ສັດທາບໍ່ມີກຳລັງ, ບໍ່ເປັນຜູ້ເຖິງພ້ອມດ້ວຍທັດສະນະ ແລະ ບໍ່ໄດ້ປະຕິຄາໂຮກ ຫຼື ປັດໄຈທີ່ດີເປັນຕົ້ນ. ເຫັນບໍ່? ຖ້າຫາກວ່າສັດທາມີກຳລັງ ກຸສົນກໍຈະເປັນໂສມະນັດໄດ້. ຫາກວ່າຕົວເອງເປັນຜູ້ເຖິງພ້ອມດ້ວຍທິດຖິ ດ້ວຍທັດສະນະ ເຫັນວ່າບາບມີ ບຸນມີ ໃຫ້ທານ ບູຊາ ບວງສວງ ມີຜົນຢູ່ແລ້ວ ເກີດໂສມະນັດງ່າຍ. ແລະ ກໍອີກຢ່າງໜຶ່ງ ໄດ້ປັດໄຈດີ ໄດ້ຜູ້ຮັບທານດີ ໄດ້ສະຖານທີ່ ໄດ້ເວລາ ຫຼື ໄດ້ກັນລະຍານະມິດເນາະ. ຄັນບໍ່ໄດ້ແບບນີ້ກໍເປັນອຸເບກຂາ. ແລ້ວເຮົາກໍເລີຍມາເວົ້າເລື່ອງຂອງຜົນຂອງກຸສົນບັດນີ້. ກຸສົນມີແປດແມ່ນບໍ່? ເອີ້ນມັນມະຫາກຸສົນ. ຄັນພວກເຮົາໄປອ່ານ ເພິ່ນອາດຈະໃຊ້ຄຳວ່າກາມາວະຈອນ ກາມາວະຈອນ ກາມາວະຈະລະກຸສົນ. ກໍຂໍໃຫ້ເຂົ້າໃຈວ່າເພິ່ນກຳລັງເວົ້າເຖິງມະຫາກຸສົນນີ້ເອງເນາະ. ກາມາວະຈອນກຸສົນເນາະ ນີ້ເປັນກຸສົນແບບກາມ ມີຢູ່ແປດແມ່ນບໍ່? ເຮົາກໍເລີຍເອີ້ນພາສາງ່າຍໆວ່າມະຫາກຸສົນແປດ ມະຫາກຸສົນແປດ ມະຫາກຸສົນຈິດແປດ. ມັນສົ່ງຜົນເທົ່າໃດ? ແມ່ອອກສັ້ນ ມັນສົ່ງຜົນເທົ່າໃດ? ມັນສົ່ງຜົນເປັນຫຍັງກ່ອນ ແມ່ອອກສັ້ນ? ມະຫາກຸສົນສົ່ງຜົນເປັນ ເຫັນບໍ່? ຕອນຖາມມັນ ວິບາກແມ່ນຫຍັງ? ຕອບຖືກຂະໜາດເລີຍ. ບາດບອກມັນສົ່ງຜົນເປັນຫຍັງ? ປ່ຽນແຄ່ຄຳວ່າວິບາກກັບຜົນນີ້ຄົນລະເລື່ອງເລີຍເດ້. ວິບາກກໍຄືຜົນ, ຜົນກໍຄືວິບາກແມ່ນບໍ່? ມະຫາກຸສົນກໍສົ່ງຜົນເປັນວິບາກ. ຈັກດວງ? ຈັກດວງ? ອີກບາດໜຶ່ງຈັກດວງ? 16. ໂດຍເປັນຫຍັງ? ເອົ້າ ອະເຫຕຸກະ ອະເຫຕຸກະແປດ ແລະ ສະເຫຕຸກະ ສະເຫຕຸກະເຮົາເອີ້ນວ່າຫຍັງ? ເອີ້ນວ່າມະຫາວິບາກເນາະ ມະຫາວິບາກ. ຢ່າລືມເດີ້ວ່າມັນສົ່ງຜົນເປັນສອງແບບ, ສົ່ງເປັນອະເຫດຢູ່ແປດ ແລະ ຈັກຂຸ ໂສຕະ ຄານະ ຊິວຫາ ກາຍະ ແມ່ນບໍ່? ອຸເບກຂາ ສັນຕິລະນະ ໂສມະນັດ ສັນຕິລະນະ ແລະ ສຳປະຕິດຊະນະ ແປດແລ້ວເດ້ ໃນອະເຫດນະ. ແຕ່ເປັນສະເຫດນີ້ມີແປດ ເຂົາເອີ້ນວ່າມະຫາວິບາກ. ມະຫາຄືວິບາກໃຫຍ່ ຫຼື ວິບາກທີ່ປະເສີດນັ້ນແຫຼະເນາະ. ພວກນີ້ເຮັດໜ້າທີ່ຫຍັງແດ່? ພວກນີ້ເຮັດໜ້າທີ່ຫຍັງ? ເບິ່ງກະດານ ເຮັດໜ້າທີ່ຫຍັງຢູ່ນີ້? ປະຕິສົນທິ ພະວັງ ຈຸຕິ. ປະຕິສົນທິຄືເກີດເນາະ, ປະຕິສົນທິຄືເກີດ, ພະວັງຄື ແປວ່າຮັກສາພົບ. ຄຳແປຕາມຕົງ ອົງຂອງພົບ ອົງຄະ ອັງຄະ ອັງຄະເປັນອົງສ່ວນປະກອບ ບວກກັບພົບກໍໄປເປັນອົງຂອງພົບນະ. ພາສາບາລີເອົາໜ້າໄວ້ຫຼັງ ເອົາຫຼັງໄວ້ໜ້າ ອັນນີ້ກໍໄດ້ນະ. ມາຈາກພະວະ ແປວ່າພົບ ພະວະນີ້ນະ ບວກອັງຄະ ອັງຄະນີ້ແປວ່າອົງ ອົງ ເຮົາລະມັກແປວ່າອະໄວຍະວະອີ່ຫຍັງ ເອົາບວກກັນກໍເລີຍກາຍເປັນພະວັງຄະ. ພາສາບາລີຈະມີການແຍກລວບລວມ ກາຍເປັນພະວັງຄະ ແປວ່າອົງຂອງພົບ ອົງຂອງພົບ ພະວະແປວ່າພົບ ພະວະ ຮະ ແມ່ນ ໂຕພາສາບາລີນີ້ມັນຈະບໍ່ມີໂຕວ ມັນມີແຕ່ໂຕວະ ບໍ່ມີໂຕກ ມີໂຕກະ. ໃນໂຕກ ໃນໂຕຂ ໂຕຄ ມີສະຫຼະອະໃນໂຕ. ຖ້າເວລາຈະບວກກັນ ມັນຈະລົບໂຕໜຶ່ງຖິ້ມ ສະຫຼະໂຕດຽວຢູ່ໃນພາສາ ໃນອັກສອນໂຕດຽວກັນ. ມັນກໍເລີຍໄປເປັນອົງຂອງພົບ ແປວ່າຍັງຮັກສາພົບໄວ້ ອົງຂອງພົບນີ້ນະ. ຄັນເຮົາບໍ່ມີໂຕນີ້ ເຮົາຈະຕາຍ. ຕອນທີ່ເຮົາຫຼັບຫັ້ນນະ ເຮົາຫຼັບຄືເຮົາບໍ່ມີສະຕິ ບໍ່ຮູ້ຫຍັງຕອນນັ້ນນະ ແຕ່ມັນໄປຮູ້ອະດີດ. ເມື່ອກີ້ເຮົາເລີຍເວົ້າເລື່ອງວ່າຈິດຕອນໃກ້ຕາຍ ຈິດໃກ້ຕາຍ. ຢາກໃຫ້ເບິ່ງໂຕນີ້ໜ້ອຍໜຶ່ງກໍໄດ້. ສົມມຸດວ່າຄົນຜູ້ໃດຜູ້ໜຶ່ງຈະຕາຍ ກຳລັງໃກ້ຈະຕາຍ ເອົາຈັກໂຕໜຶ່ງເນາະ ເຮົາບໍ່ເອົາໝົດເນາະ ເອົາໂຕໜຶ່ງ ເອົາໂຕນີ້ລະຕາຍທາງໃຈເດີ ຕາຍທາງໃຈ ເພິ່ນເອີ້ນວ່າ ມະລະນາສັນນະວິຖີ. ຢູ່ໃສລະຫົວໜໍ ແຮງຈິດໄປໃສໝົດ? ຕົວນີ້ ເຫັນບໍ່? ເຫັນທາງເທິງບໍ່? ເພິ່ນເຮັດຫຍັງໄວ້ໃສ່ນີ້? ເຫັນບໍ່? ກຳນິມິດ ແລະ ຄະຕິນິມິດ. ອະທິບາຍຕົວນີ້ກ່ອນເນາະ. ຄຳວ່າກຳໝາຍເຖິງຫຍັງ? ກຳ ເຮົາເວົ້າຫຍັງມື້ກີ້ນີ້? ບຸນຫຼືບາບ ເອີ້ນວ່າກຳ. ສົມມຸດວ່າຄົນໃດຄົນໜຶ່ງຕອນໃກ້ຈະຕາຍນີ້ນະ ນຶກເຖິງຄວາມດີຄວາມຊົ່ວຂອງຕົວເອງໃກ້ຕາຍ ນີ້ເອີ້ນວ່າກຳມາປາກົດ. ຄັນຄວາມດີມາປາກົດຕອນໃກ້ຕາຍ ນຶກເຖິງຄວາມດີໄດ້ ໄປສະຫວັນ. ເຈົ້າຈະຂ້າຄົນມາເທົ່າໃດກໍຕາມ ຄວາມດີມາຕອນໃກ້ຕາຍ ເຈົ້າໄປສະຫວັນ. ຕົງກັນຂ້າມ ບັດນີ້ໃຫ້ທານດີ ຮັກສາສິນດີ ຄົນນີ້ນະ ຕອນໃກ້ຕາຍແລ້ວໄປນຶກເຖິງອີ່ແມ່ດ່າ ນຶກເຖິງຕອນອີ່ແມ່ດ່າ ອີ່ແມ່ຮ້າຍ ໄປອະບາຍຊ້ຳ. ນີ້ເຫັນບໍ່? ໄປອະບາຍ. ອັນນີ້ເອີ້ນວ່າກຳ. ພະພຸດທະເຈົ້າເລີຍບອກ ຈິດເຕສັງ ກິລິດເຖ ທຸກຂະຕິປາຕິກັງຂາ ເນາະ. ຫາກໃຈເສົ້າໝອງ ທຸກຂະຕິເປັນອັນບັງໄດ້. ອັນນີ້ມາເບິ່ງກຳນິມິດບາດນີ້. ນິມິດແປວ່າຫຍັງ? ນິມິດນີ້ ນິມິດແປວ່າເຄື່ອງໝາຍ ເຄື່ອງໝາຍ ສະແດງວ່າເຄື່ອງມືນັ້ນເອງ ເຄື່ອງມືໃນການເຮັດກຳ. ເອົາ ສົມມຸດຄົນຊິຂ້າງົວ ເຂົາເອົາຫຍັງ? ເອົາມີດ ສົມມຸດເນາະ. ນຶກເຖິງມີດຕອນຂ້າງົວເນາະ ນຶກເຖິງມີດນະ. ນັກເລງຕົກປານີ້ເອົາຫຍັງ? ເບັດ ເບັດ. ນາຍພານກໍນຶກປືນບໍ ທະນູບໍ ຊີ້ເນາະ. ຫຼືວ່າຄົນເຮັດອີ່ຫຍັງກໍຕາມແຕ່ແຫຼະນະ ທີ່ເຂົາໃຊ້ເຮັດກຳຊົ່ວນະ ເປັນກຳຊົ່ວຢ່າງໃດຢ່າງໜຶ່ງ ນີ້ເອີ້ນວ່າກຳນິມິດຝ່າຍບໍ່ດີ. ຕົງກັນຂ້າມ ບັດນີ້ເຮົາໃກ້ຕາຍ ເອົາ ສົມມຸດວ່າພວກເຮົາຊະ ພະແມ່ຊົນເພັງ ສົມມຸດເປັນເຈົ້າພາບຜ້າປ່າກະຖິນເນາະ ນຶກເຖິງອັນໂຕຜ້າຈີວອນ ເປັນຜ້າໄຕຈີວອນໃນການເຮັດກຳດີ. ນຶກເຖິງພານດອກໄມ້ເອົາໄປບູຊາ ພວງມາໄລບູຊາເຈດີທາດຫຼວງບໍ ຈັ່ງຊີ້ ຈັ່ງຊີ້ເປັນຕົ້ນເນາະ. ເອີ້ນວ່ານິມິດ ກຳນິມິດຝ່າຍດີ ກຳນິມິດຝ່າຍດີ ເຫັນນີ້ເຫັນນັ້ນນະ ນີ້ກຳນິມິດ. ສ່ວນຕໍ່ໄປບາດນີ້ ຄະຕິນິມິດ ຄະຕິນິມິດ ຄະຕິແປວ່າທີ່ໄປ ນິມິດແປວ່າເຄື່ອງໝາຍ ບວກກັນກໍເລີຍເປັນເຄື່ອງໝາຍແຫ່ງສະຖານທີ່ເຮົາຈະໄປເກີດ. ເອີ້ນວ່າຄະຕິນິມິດ ເຄື່ອງໝາຍບອກວ່າເຮົາຈະໄປເກີດໃສ. ສົມມຸດວ່າເຮົາເຫັນປ່າ ຕອນໃກ້ຕາຍມາເຫັນແຕ່ປ່າໄມ້ ໂອ້ ສະແດງວ່າເດຍລະສານນະ ຈະເປັນເດຍລະສານນະ. ເຫັນແປວໄຟລຸກວມວາມຢູ່ ນະລົກ. ຢ່າຄິດໄດ້ວ່າ ໂອ້ຍ ເຮົາບູຊາດ້ວຍປະທີບ ບໍ່ແມ່ນລະເດ້ ຈະໄປນະລົກ ປະທີບຕ່າງກັນເດ້ ປະທີບນະ ປະທີບມັນກໍຊິບໍ່ບຶ້ມບ້າມບຶ້ມບ້າມຂະໜາດນັ້ນເນາະ ແປວໄຟເນາະ ແມ່ນບໍ່? ຫຼືເຫັນພວກຈ່າຍົມພິບານກຳລັງລົງໂທດຜູ້ນີ້ຜູ້ນັ້ນຢູ່ ເຈົ້າຈະໄປນະລົກ. ເຫັນໝາດຳຕົວບັກໃຫຍ່ໄລ່ກັດ ໝາເປັນເຄື່ອງໝາຍຂອງນະລົກຫັ້ນນະ. ອັນນີ້ເຄື່ອງໝາຍຂອງທີ່ເຮົາຈະໄປ ຝ່າຍບໍ່ດີເນາະ. ເອົ້າ ເຫັນນ້ຳນີ້ລະ ສະແດງວ່າເຈົ້າຈະໄປເປັນສັດນ້ຳ ເຈົ້າຈະໄປເປັນສັດນ້ຳລະ. ເຫັນຜູ້ຍິງມີຄັນກຳລັງຕັ້ງທ້ອງ ສະແດງວ່າເຈົ້າຈະໄປເກີດເປັນມະນຸດ. ຕາຍແລ້ວຈະໄປເປັນມະນຸດ. ຖ້າຫາກເຫັນວິມານ ເຫັນຕົ້ນກາລະພຶກເນາະ ເຫັນຫໍປາສາດລາຊະວັງ ໂອ້ ເຈົ້າຈະໄປສະຫວັນ ເຫັນນາງຟົງນາງຟ້າອີ່ຫຍັງເປັນຕົ້ນນະ. ນີ້ເອີ້ນວ່າຄະຕິນິມິດເນາະ. ກັບມາຫາໄດ້ບໍ່ເນ່ຍ? ຄັນໄຟດີກໍໄປດີ ໄຟບໍ່ດີກໍໄປບໍ່ດີ. ຄົນເຮົາຕ້ອງມີຢ່າງໃດຢ່າງໜຶ່ງໃນສາມຢ່າງນີ້ ຕອນໃກ້ຕາຍມາປາກົດ. ຫາກວ່າກຳນີ້ນະ ກຳນິມິດ ຫຼື ຄະຕິນິມິດ ຢ່າງໃດຢ່າງໜຶ່ງທັງສາມນີ້ ຖືກຄົນກະຕຸ້ນ ຖືກຄົນກະຕຸ້ນນະ ແມ່ ແມ່ ແມ່ເອີຍ ເຈົ້ານຶກໄດ້ເຖິງບໍ່ ອັນເຮົາເຮັດບຸນມື້ນັ້ນນະ ວັນເກີດຫັ້ນນະ ສົມມຸດຊີ້ນະ ເຊີນເພງເດີ ແມ່ຕັກບາດ ແມ່ຕັກບາດຫັ້ນນະ ເຂົານຶກເຖິງໄດ້ ສະແດງວ່າໂຕນີ້ນີ້ ກຳນິມິດໂຕນີ້ນີ້ນະ ເປັນປັດໄຈໃຫ້ມີຊະວະນະແລ່ນໄປແບບນີ້. ໄອ້ປະຕິສົນທິໂຕນີ້ ມັນຈະເປັນປະເພດທີ່ເປັນສະສັງຂາລິກ ມັນຈະເປັນສະສັງຂາລິກ. ຟັງທັນບໍ່? ມັນບໍ່ໄດ້ກ່ຽວກັບພວກນີ້ເດ້ ພວກນີ້ເປັນບຸນເປັນບາບໄປ. ແຕ່ໂຕນີ້ນີ້ນະ ມັນຈະເປັນຜົນຂອງກຸສົນນັ້ນແຫຼະ. ກຸສົນພວກນີ້ມັນບໍ່ທັນມາສົ່ງຜົນ ແຕ່ວ່າມັນເຮັດໃຫ້ກຸສົນອື່ນໄດ້ໂອກາດສົ່ງຜົນ ອະກຸສົນອື່ນໄດ້ໂອກາດສົ່ງຜົນ. ປະຕິສົນທິໂຕນີ້ກໍເລີຍກາຍເປັນສະສັງຂາລິກ. ອາຈານຈະຂຽນສະສັງຂານເນາະ ສະສັງຂາລິກເລີຍຊະ. ແຕ່ຖ້າມັນເກີດຂຶ້ນມາເອງ ບໍ່ມີຜູ້ໃດມາບອກເລີຍ ເຮົາກໍບໍ່ໄດ້ບອກເຂົາ ເຂົາເຮັດປາລົບໄດ້ເອງໝົດເລີຍ ປາລົບໄດ້ເອງໝົດ. ນຶກເຖິງກຳທີ່ຕົວເອງດີໆ ທີ່ເອງເຮັດໄວ້ນຳໄດ້. ບາງຄົນເຫັນ ໂອ້ ຂ້ອຍເຄີຍໃຊ້ທຸງຍົກຂຶ້ນເປັນທຸງທໍທຸງໄຊບູຊາ ຫຼືວ່າຂ້ອຍເຄີຍເຫັນຫໍທຳມາດ ເອົາຫໍທຳມາດໄປຖວາຍອາຈານເພິ່ນນັ່ງສະແດງທຳ ຈັ່ງຊີ້ເປັນຕົ້ນ. ແບບນີ້ມັນມາປາກົດເອງ ໃຈຂອງເຮົາຈະເປັນອະສັງຂານ ຕົວນີ້ ອະສັງຂາລິກ. ເພາະຫຍັງ? ເພາະວ່າມັນເກີດເອງຂອງມັນ ມັນເກີດເອງ ເຮົາບໍ່ໄດ້ໄປກະຕຸ້ນ ບໍ່ມີໃຜກະຕຸ້ນເລີຍເນາະ. ເນຍ ໄອ້ຈິດດວງເນຍເປັນແບບໃດ? ຈິດດວງແລກໃນພົບເອີ້ນວ່າປະຕິສົນທິ, ດວງຕໍ່ມາເອີ້ນວ່າພະວັງ. ລັກສະນະແບບດຽວກັນ ແຕ່ວ່າເຮັດໜ້າທີ່ຄົນລະໜ້າທີ່. ໜ້າທີ່ເກີດກັບດວງແລກ, ຕໍ່ຈາກດວງແລກໄປເອີ້ນວ່າພະວັງ. ດວງສຸດທ້າຍບາດນີ້ ກໍຈະໄປເອີ້ນມັນວ່າຈຸຕິນີ້. ປະຕິສົນທິມີເທື່ອດຽວ, ຈຸຕິກໍເທື່ອດຽວ, ຈຸຕິກໍເທື່ອດຽວ. ທີ່ເຫຼືອບາດນີ້ ທີ່ເຮົາຫຼັບໄຫຼແຕ່ລະເທື່ອ ເຮົາບໍ່ຮູ້ເລື່ອງບໍ່ຮູ້ລາວແຕ່ລະເທື່ອ ເອີ້ນວ່າພະວັງ. ໄອ້ພວກພະວັງນີ້ນະ ມັນຈະມີອາລົມແນວໃດລະ? ສົມມຸດວ່າແມ່ຊວນເພັງນອນຫຼັບຢູ່ ເຮົາຊິຮູ້ຫຍັງໃນປັດຈຸບັນ? ເຮົາບໍ່ຮູ້, ແຕ່ວ່າມັນຕ້ອງມີຈິດເກີດຂຶ້ນ. ແຕ່ເຮົາຮຽນມາແລ້ວວ່າຈິດນີ້ນະ ຄືຫຍັງ? ຈິດນະ ທຳມະຊາດທີ່ຮູ້ອາລົມ. ມັນຮູ້ຕົວໃດ? ນີ້ມັນມາຮູ້ຕົວນີ້. ກຳນິມິດ. ຕອນໃກ້ຕາຍໃນພົບທີ່ແລ້ວ ເພິ່ນບໍ່ໄດ້ຮູ້ປັດຈຸບັນ, ມັນຮູ້ທີ່ພົບແລ້ວພຸ້ນນະ. ມັນກໍເລີຍ ເຮົາກໍເລີຍບໍ່ມີໂອກາດໄດ້ຖືວ່າຮູ້ໂຕ, ເພາະມັນນີ້ນະຮັກສາບໍ່ໃຫ້ເຮົາຕາຍ. ມັນກໍເລີຍຕ້ອງມີອາລົມຂອງມັນ. ແມ່ນຫຍັງເປັນອາລົມຂອງມັນ? ອະດີດ. ມັນມີອາລົມເປັນອະດີດພວກນີ້. ອາລົມຕົວໃດປາກົດຕອນໃກ້ຕາຍມັນນີ້ແຫຼະ, ມັນກໍມາຮູ້ພີ້ແຫຼະນີ້, ມາຮູ້ພີ້, ອາລົມເກົ່າພີ້. ເຮົາກໍເລີຍໄດ້ຮູ້ວ່ານອນຫຼັບເລີຍ, ບໍ່ຮູ້ເລື່ອງຮູ້ລາວເລີຍ, ເຮົາວ່າຈັ່ງຊີ້. ຍ້ອນຫຍັງ? ເຮົາບໍ່ຮູ້ປັດຈຸບັນນີ້ເລີຍ. ເຮົາບໍ່ເຫັນຮູບ, ບໍ່ໄດ້ຟັງສຽງ, ບໍ່ໄດ້ດົມກິ່ນ, ບໍ່ໄດ້ຊິມລົດຊາດ, ບໍ່ໄດ້ສຳຜັດອີ່ຫຍັງ, ແລະກໍບໍ່ໄດ້ຄິດອີ່ຫຍັງເພີນໆຢູ່ແຖວນັ້ນ ຕອນຂະນະເວລານັ້ນ ຈິດພວກນີ້ບໍ່ໄດ້ເຮັດວຽກ, ມັນເປັນພະວັງ ເປັນແບບນີ້ໄປເລີຍເນາະ. ອັກສອນຫຍໍ້ມັນກໍນີ້ແຫຼະ, ມັນເປັນໄປແບບນີ້ໄປເລີຍ, ເປັນໄປ ພະວັງໄປ. ພວກເຮົາກໍເລີຍບໍ່ຕາຍ. ເປັນປະມານ ມັນບໍ່ຮູ້ເລື່ອງເລີຍ ເຮົານີ້ນະ, ເຮົານີ້ບໍ່ຮູ້ເລື່ອງເລີຍ. ເຮົາບໍ່ຮູ້ໂຕເລີຍ. ແມ້ແຕ່ໃນລະຫວ່າງນີ້ນີ້ນະ ມັນກໍມີພະວັງເກີດຂຶ້ນມາຄືກັນ ໃນລະຫວ່າງທີ່ເຮົາໂອ້ລົມກັນນີ້ນະ. ຈາກການໄດ້ຟັງມາຫາເຫັນ, ຈາກເຫັນມາຫາຟັງ, ຈາກຟັງລົງໄປຄິດ, ມັນຕ້ອງມີພະວັງມາຂັ້ນ. ແຕ່ວ່າຄັນວ່າຜູ້ໃດທີ່ມີສະຕິດີຫັ້ນນະ, ພະວັງມັນຈະເກີດຂຶ້ນໜ້ອຍດຽວ. ຄັນຜູ້ໃດເລີ່ມເບີໆ ໝູ່ເອີ້ນໃສ່ ບໍ່ຮູ້ເລື່ອງແລ້ວ. ບາງເທື່ອຕອນເຮົາ ເຫັນບໍ່ ຕອນເຮົາສັບພະງົກຫັ້ນ ຊີ້ນະ. ພະວັງມັນເລີ່ມຫຼາຍແລ້ວຫັ້ນນະ ພະວັງຄະຈິດມັນເລີ່ມຂຶ້ນ ໜາແໜ້ນຂຶ້ນ ມັນກໍເລີ່ມເປັນໄປໄດ້ຫຼາຍ ເຮົາກໍເລີຍງ່ວງ. ບໍ່ແມ່ນເລີ່ມແລ້ວບໍ່ ຄ່ຳແກ້ມແລ້ວ. ສະແດງວ່າເຂົາລົງພະວັງ ເຂົາລົງພະວັງ ແຕ່ເຂົາສຳຄັນຜິດວ່າເຂົາໄດ້ສະມາທິ. ເຂົາມັກເປັນແບບນີ້ແຫຼະ. ເຄີຍມີພະອົງໜຶ່ງ ອັນທີ່ຕອນໄປປະຕິບັດພ້ອມກັນຢູ່ພະມ້ານະ ມີພະອົງໜຶ່ງເພິ່ນວ່າໄປນັ່ງສະມາທິ ນັ່ງປຶບ ໂອ້ ເໝືອນກັບເຂົ້າຊານເລີຍເພິ່ນວ່າ. ເພິ່ນກໍສຳຄັນຜິດໂດຍຕະຫຼອດວ່າເພິ່ນນີ້ເຂົ້າຊານໄດ້. ບາດໄປລົມກັບອັນກຳມະຖານອາຈານ ອາຈານສອນກຳມະຖານບອກ ບໍ່ແມ່ນ ເຈົ້າລົງພະວັງ. ມັນລະບໍ່ຮູ້ອີ່ຫຍັງເລີຍ ມັນເໝືອນກັບມີຄວາມສຸກຫັ້ນນະ. ຕອນຢູ່ທຳມະດາຕົວເອງຟຸ້ງຊ່ານນີ້ເນາະ ມັນລະທຸກ. ບາດຕົວເອງເລີ່ມໄປນັ່ງສະມາທິ ສະມາທິເລີ່ມດີເຂົ້າ ດີເຂົ້າ ດີເຂົ້າ ລະລົງພະວັງເລີຍ. ສຳຄັນວ່າຕົວເອງໄດ້ຊານນະ. ແຕ່ຄັນເຮົາບໍ່ໄດ້ໄປຮຽນນີ້ມັນຫຍຸ້ງເດ້. ການພັກຜ່ອນອັນໜຶ່ງ ອາຈານເນາະ. ແມ່ນໆ ຕອນເຮົາຫຼັບນະ ພັກຜ່ອນຕອນນີ້ນະ ມັນບໍ່ໄດ້ເຮັດວຽກໄປວຸ່ນວາຍນຳອາລົມຫັ້ນນະ. ໃຫ້ສະໝອງ ກໍເລີຍມັກເວົ້າຫຍອກກັນ ເປັນໃດ ເຂົ້າພະວັງແລ້ວບໍ່? ເຂົ້າພະວັງແລ້ວບໍ່? ເຖິງຫຼັບນັ້ນແຫຼະ ເຂົ້າພະວັງນະເນາະ ຫຼັບ. ຕອນຫຼັບນີ້ມັນຈຶ່ງມາຮູ້ອາລົມທີ່ເປັນອະດີດ ມັນບໍ່ຮູ້ປັດຈຸບັນ. ຕອນນີ້ນີ້ເພິ່ນກໍເລີຍບອກວ່າ ນີ້ແຫຼະໜ້າທີ່ຂອງມະຫາວິບາກນີ້ອີກຢ່າງໜຶ່ງ. ໜ້າທີ່ມີສີ່ຢ່າງ ປະຕິສົນທິ, ພະວັງ, ຈຸຕິ ແລະ ຕະທາລັມພະນະ. ຕອນທີ່ມັນເຮັດໜ້າທີ່ຕະທາລັມພະນະ ສະນັ້ນມັນມີອາລົມໃນປັດຈຸບັນ. ຄັນມັນເຮັດໜ້າທີ່ປະຕິສົນທິ ພະວັງ ຈຸຕິ ມັນຈະໄປຮູ້ແຕ່ອະດີດເບິດ. ພໍເຂົ້າໃຈເນາະ ບັດນີ້ເນາະ. ສະແດງວ່າມັນຈະເປັນສະສັງຂາລິກ ຫຼື ອະສັງຂາລິກ. ຄັນເຮັດໜ້າທີ່ປະຕິສົນທິ ພະວັງ ຈຸຕິ ມັນກ່ຽວເນື່ອງກັບອະດີດ ວ່າອະດີດຕອນທີ່ເຈົ້າຈະຕາຍຊາດທີ່ແລ້ວນີ້ນະ ຕອນເຈົ້າໃກ້ຕາຍນີ້ນະ ກຳນິມິດ ຫຼື ຄະຕິນິມິດ ຖືກກະຕຸ້ນ ຫຼື ບໍ່ຖືກກະຕຸ້ນ. ຫາກກຳນິມິດ ຄະຕິນິມິດນັ້ນຖືກຄົນອື່ນມາກະຕຸ້ນໃຫ້ເຈົ້ານຶກເຖິງໄດ້ ສະແດງວ່າປະຕິສົນທິຂອງເຈົ້ານີ້ເປັນສະສັງຂາລິກ. ແມ້ປະຕິສົນທິເປັນແບບໃດ ສະສັງຂາລິກໃນພະວັງ ໃນຈຸຕິເປັນອັນດຽວກັນໝົດ. ຈິດດວງແບບດຽວກັນເລີຍ ຕ່າງແຕ່ວ່າເກີດຂຶ້ນຄັ້ງແລກ ຂ້ອຍເອີ້ນເຈົ້າວ່າປະຕິສົນທິ ເກີດສຸດທ້າຍຂ້ອຍເອີ້ນເຈົ້າວ່າຈຸຕິ. ແຕ່ລະຫວ່າງແຕ່ປະຕິສົນທິໄປຮອດຈຸຕິນີ້ເອີ້ນວ່າພະວັງ ເພາະມີເຈົ້າຈຶ່ງ ພວກຂ້ອຍຈຶ່ງບໍ່ຕາຍ ເປັນເໝືອນພັກຜ່ອນໄປບໍ່ຕາຍ. ເຂົ້າໃຈເນາະ? ວິບາກຈາກເວທະນາທັງໝົດເປັນສັງຂານເນາະ ແລ້ວທີ່ຕາມມານີ້ ວິບາກມັນຈະເປັນ ອັນນີ້ກະຕຸ້ນກ່ອນ ກະຕຸ້ນ. ວິບາກນີ້ຄືອາຈານເວົ້າໃຫ້ຟັງຫັ້ນແຫຼະ ມັນຈະເຮັດແບບໃດກໍຕາມ ມັນຕ້ອງເປັນແບບເກົ່າ ນອກຈາກມັນມາເປັນຕະທາລັມພະນະນີ້. ຕອນມາເຮັດໜ້າທີ່ຕົວນີ້ ຕົວນີ້ກໍເປັນອັນດຽວກັນເດ້. ປະຕິສົນທິແບບໃດ ພະວັງແບບໃດ ຈຸຕິແບບໃດກໍຕາມ ຕະທາລັມພະນະມັນກໍຈິດປະເພດດຽວກັນ. ແຕ່ເຫດຂອງຄວາມເປັນສະສັງຂາລິກ ອະສັງຂາລິກໃນຕະທາລັມພະນະນີ້ ບໍ່ຄືປະຕິສົນທິ ພະວັງ ແລະ ຈຸຕິ. ເພາະປະຕິສົນທິ ພະວັງ ຈຸຕິ ມີອາລົມເປັນອະດີດຢູ່ ແຕ່ວ່າຕະທາລັມພະນະມັນມີອາລົມປັດຈຸບັນນີ້ ມັນເກີດຂຶ້ນຕໍ່ຈາກອັນ ສົມມຸດເຫັນຮູບປຶບ ມັນກໍຕໍ່ເລີຍ ໄດ້ຟັງສຽງປຶບ ມັນກໍຕໍ່ເລີຍ ນຶກໃນໃຈປຶບ ມັນກໍຕໍ່. ຖ້າອາລົມພຽງພໍຕໍ່ການເກີດຂຶ້ນຂອງມັນ ມັນຈະມີຕະທາລັມພະນະ. ຕະທາລັມພະນະຈຶ່ງເປັນສະສັງຂາລິກ ຫຼື ອະສັງຂາລິກ ເພາະສັບປາຍະທຳ ແລະ ອະສັບປາຍະທຳ ເໝືອນກັບໂລພະ ເໝືອນກັບມະຫາກຸສົນ. ຕົວນີ້ເຮົາຟັງຄ່າວໆເນາະ ເພາະໄດ້ຮຽນແທ້ໆ ແມ່ນໄດ້ຮຽນຢູ່ໃນປະລິເສດທີ 3 ທີ 4 ພຸ້ນນະ. ແຕ່ວ່າໃຫ້ເຫັນກ່ອນວ່າ ມັນມີລັກສະນະແບບນີ້ຢູ່ ທີ່ເຮົາສຳຄັນວ່າ ນອນແລ້ວບໍ່ມີຈິດ ບໍ່ມີຈິດນະ ບໍ່ແມ່ນເດີ. ເພາະຫຼາຍຄົນເຂົ້າໃຈວ່າຫຼັບແລ້ວບໍ່ມີຈິດ. ບໍ່ມີຈິດຈັ່ງໃດ? ບໍ່ມີຈິດກໍຕາຍເທົ່ານັ້ນແຫຼະ. ກົນຊຶກໆ ຊຶກໆຢູ່ຫັ້ນ ບໍ່ມີຈິດຈັ່ງໃດ? ໄປເບິ່ງດູຕົ້ນໄມ້ມັນໂກນບໍ່? ຕົ້ນໄມ້ບໍ່ມີຈິດ ມັນຈະບໍ່ໂກນ. ທັນເນາະ. ມາຕໍ່ເຮົາບັດນີ້. ເຂົ້າໃຈແລ້ວເນາະ ບັດນີ້ເນາະ. ປະຕິສົນທິ ພະວັງ ຈຸຕິ. ມັນຈະເປັນສະສັງຂາລິກ ຫຼື ອະສັງຂາລິກ ຢູ່ກັບອາລົມທີ່ເປັນອະດີດ ກ່ອນໃກ້ຕາຍເນາະ ວ່າອາລົມຕອນໃກ້ຕາຍນັ້ນຖືກກະຕຸ້ນ ຫຼື ບໍ່ຖືກກະຕຸ້ນ. ແຕ່ເມື່ອເຮັດໜ້າທີ່ຕະທາລຳພະນະ ກໍຄືເກີດຕໍ່ຈາກເມື່ອກີ້ນີ້ແຫຼະ ເກີດຕໍ່ຈາກສະວະນະ ເອີ້ນວ່າຕະທາລຳພະນະ. ມັນມີສັບປາຍະ ແລະ ອະສັບປາຍະທຳເປັນປັດໄຈ. ຄັນໄດ້ອາຫານ ໄດ້ອຸຕຸ ເສນາສະນະ ບຸກຄົນ ໄດ້ທຳມະທີ່ສັບປາຍະ ມັນກໍຈະເປັນອະສັງຂາລິກ. ຖ້າຫາກວ່າໄດ້ອາຫານ ອຸຕຸ ບຸກຄົນ ທຳມະ ເສນາສະນະ ບໍ່ສັບປາຍະ ມັນກໍຈະເປັນສະສັງຂາລິກໄປ. ຈົບເລີຍໄດ້ມະຫາວິບາກນີ້ນະ. ໃນພວກເຮົານີ້ປະຕິສົນທິດ້ວຍຈິດປະເພດໃດນີ້? ຮະ? ແມ່ອອກເຜິ້ງປະຕິສົນທິດ້ວຍຈິດປະເພດໃດ? ງົງໄປເລີຍ. ການມະຫາວິບາກນີ້ຕິ ບອກກໍບໍ່ແມ່ນກະເທີຍຕິບໍ? ມະຫາວິບາກແປດດວງ ດວງໃດດວງໜຶ່ງ ໜ້າຈະບໍ່ແມ່ນອັນນັ້ນ. ແຕ່ວ່າກະເທີຍນີ້ນະ ເຮົາກໍໜ້າແປກບໍ່? ອັນໃນທຳມະນີ້ ໃນພາສາຂອງທຳມະນີ້ ເພິ່ນເວົ້າໄວ້ແຕ່ກະເທີຍ. ເຮົາລະໄປນຶກແຕ່ວ່າຜູ້ຊາຍຢາກເປັນຜູ້ຍິງ. ຄວາມຈິງລະບໍ່ແມ່ນ ຜູ້ຍິງຢາກເປັນຜູ້ຊາຍກໍມີສະແດງໄວ້ໃນດີກາວ່າເປັນແບບນີ້ຄືກັນເນາະ. ໜ້າຈະບໍ່ມີຜູ້ໃດສົງໄສອີ່ຫຍັງເນາະ. ມີບໍ່? ສົງໄສປະຕິເສດສາມ ປະຕິເສດສາມເນາະ. ຈົບແລ້ວໄດ໋ນີ້ ມະຫາວິບາກນີ້. ມາ ຈຸຕິແປວ່າເຄື່ອນ. ຈຸຕິແປວ່າເຄື່ອນ. ເຄື່ອນແບບໃດລະ? ເຄື່ອນນີ້ນະ ເຄື່ອນຈາກພົບ ເຄື່ອນຈາກພົບຄືຕາຍນັ້ນເອງ. ຢ່າວ່າແຕ່ໃຜໄປຈຸຕິໃນທ້ອງແມ່ ອັນນັ້ນບໍ່ຖືກເລີຍເດ້. ອັນສຳນວນ ອັນລາວໄທເຮົາມັກເວົ້າແບບນີ້ ຂ້ອຍຈຸຕິໃນທ້ອງແມ່. ເພິ່ນຢາກເວົ້າວ່າປະຕິສົນທິ ຕ້ອງເປັນປະຕິສົນທິ. ປະຕິສົນທິແປວ່າສືບຕໍ່. ປະຕິສົນທິ ສືບຕໍ່. ສືບຕໍ່ຫຍັງລະ? ສືບຕໍ່ພົບ. ສືບຕໍ່ພົບກໍຄືສືບຕໍ່ພົບເກົ່າໃຫ້ເຂົ້າກັບພົບໃໝ່, ສືບຕໍ່ພົບໃໝ່ໃຫ້ເຂົ້າກັບພົບເກົ່າ ບໍ່ໃຫ້ຂາດສາຍ. ກໍໝາຍຄວາມວ່າຕາຍແລ້ວຕ້ອງເກີດແນ່ນອນ ນອກຈາກພະອະລະຫັນ. ພວກເຮົານີ້ຈົນຮອດອະນາຄາມີ ຕາຍປຸບຕ້ອງເກີດປັບ, ບໍ່ມີວ່າເປັນສຳພະເວສີລ່ອງລອຍ ບໍ່ມີ. ໃນຄວາມເຂົ້າໃຈວ່າເປັນສຳພະເວສີລ່ອງລອຍຈຶ່ງບໍ່ມີ. ຄືວ່າຈິດພວກນີ້ໃນຂັ້ນຕອນນີ້ເປັນພະອະລະຫັນ ມີແຕ່ຈຸຕິ. ຈຸຕິປຶບ ດັບໄປເລີຍ ແລະ ບໍ່ມີຈິດເກີດຂຶ້ນອີກ. ໂດຍ ບໍ່ມີ ຄັນບໍ່ມີປະຕິສົນທິ ຊິມີບໍ່? ອັນເມືອງນິບພານມີບໍ່ລະບັດນີ້? ເມືອງນິບພານກໍເລີຍບໍ່ມີ ເພາະບໍ່ມີການປະຕິສົນທິ. ມີພຸດບາງນິກາຍເນາະ ເຂົາເຈົ້າຫັ້ນເຂົ້າໃຈວ່າພະພຸດທະເຈົ້າກໍຕາມ ພະອະລະຫັນກໍຕາມ ຕາຍແລ້ວຈະໄປເກີດໃນນິບພານ. ຢາກກັບມາຊ່ອຍສັດລະກັບມາ. ແລ້ວຢ່າງເຊັ່ນ ອັນນິກາຍມະຫາຍານ ເຂົາເຈົ້າທັງຫຼາຍເນາະ ນິກາຍມະຫາຍານ ນິກາຍເຊນ ປັດຍາຫຍັງຕ່າງໆ ເຂົາເຈົ້າ ເປັນເທບເປັນຫຍັງໄປ ມັນເໝືອນກັບນີ້ເລີຍ. ມັນກໍເລີຍວ່ານີ້ ເຮົາຈະບອກວ່າເຂົາບໍ່ດີເລີຍບໍ? ມັນກໍມີເມດຕາກະລຸນາດີຢູ່ນະ. ຖ້າສອນເລື່ອງທານເລື່ອງຫຍັງດີໆ ອາດຕະມາໄປຫວຽດນາມນີ້ ປ້າ ຂົນລຸກເດ້. ໄປຫວຽດນາມໃຕ້ ໂຮຈິມິນບໍ່? ໂຮຈິມິນໄປ ໄປລົງປຶບ ເຫັນຄົນເຕັມຢູ່ອັນສະໜາມບິນຫັ້ນນະ ວ່າແມ່ນເຂົາມາຕ້ອນຮັບພະ ທີ່ໄຫນໄດ້ ໄປຄັນດຽວກັນກັບດາລາໄທ ເຂົາມາຕ້ອນຮັບພວກດາລາ. ນຶກວ່າເຂົາມາຕ້ອນຮັບພະ ປ້າ ຄິດໃນໃຈ ເບິ່ງໄປເບິ່ງມາ ດາລາມາ. ແຕ່ວ່າໄປຮອດສະຖານທີ່ເຂົາບັດນີ້ ມີເຈົ້າຂອງໂຮງແຮມ ເຂົາເຊົ່າໂຮງແຮມເນາະ ກໍຊິປະມານ 200,000 ບາດນີ້ແຫຼະ ເຂົາເຊົ່າໂຮງແຮມໃຫ້ຄູບາອາຈານພັກ. ໄປຮອດນີ້ເຕັມເລີຍຄືກັນ ອັນນີ້ກໍໄດ້ ກາບຕັ້ງແຕ່ພະອົງທີແລກເຂົ້າໄປຈົນຮອດພະອົງສຸດທ້າຍ ກາບ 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 ກາບຢູ່ຫັ້ນແຫຼະ. ຄົນລາວລຸກມາ ເຂົາເຈົ້າກໍເຮັດກັບຄູບາອາຈານ. ເຮົານຶກວ່າ ໂອ້ຍ ສາສະໜາພຸດຢູ່ຫວຽດນາມນີ້ມັນບໍ່ມີແລ້ວແຫຼະ ມະຫາຍານເຂົາສອນກັນດີໆຢູ່ເນາະ. ເຈົ້າຂອງໂຮງແຮມເຂົາວ່າ ມື້ນີ້ເຂົາບໍ່ເອົາເງິນນຳ ເຂົາບໍ່ເອົາເງິນນຳເລີຍ. ເຂົາເຫັນຄູບາອາຈານ ເຫັນຍາດໂຍມເຮັດກັບຄູບາອາຈານ ເປັນປັດໄຈໃຫ້ເຂົາເກີດກຸສົນນຳຫັ້ນນະ ເຂົາກໍມອບໃຫ້ເລີຍ ບໍ່ເອົາ ບໍ່ເກັບເງິນເລີຍ ປະມານ 200,000 ນີ້ແຫຼະ ເຂົາບໍ່ເກັບເງິນນຳ. ແບບນີ້ກໍມີ ແຕ່ພະນິບພານມັນສອນຄົນລະເລື່ອງເລີຍ. ນິບພານເປັນແບບນີ້ ເຂົາສອນແບບນີ້. ທີ່ເຂົາເຫັນຖືກບໍ່? ຄັນເວົ້າຕາມຄວາມເປັນຈິງ ເຂົາເຫັນບໍ່ຖືກ ເອີ້ນວ່າຫຍັງ? ກໍເຫັນຜິດເນາະ ກໍເຫັນບໍ່ຖືກເນາະ ຄັນເວົ້າບໍ່ເກງໃຈກັນຫັ້ນເນາະ. ແຕ່ວ່າອັນອື່ນສອນດີບໍ່? ສອນດີເດ້ ໃຫ້ກິນເຈ ໃຫ້ນີ້ໃຫ້ນັ້ນ ອັນນັ້ນເຮົາບໍ່ໄດ້ປະຕິເສດເລີຍ ດີ ໃຫ້ມີເມດຕາ ມັກນັ່ງສະມາທິ ຈະເລີນເມດຕາອີ່ຫຍັງດີ ດີເດ້ຕົວນີ້. ແຕ່ວ່ານິບພານນະ ມັນຄົນລະເລື່ອງເລີຍ. ຄັນມີສະຖານທີ່ ມັນກໍຕ້ອງບໍ່ສ່ຽງຄືກັນນະ. ແມ່ນໆ ຄັນມີສະຖານທີ່ມັນກໍຕ້ອງມີການເກີດ ເກີດແລ້ວເປັນຫຍັງຕໍ່ມາ? ແກ່ ເຈັບ ຕາຍ. ເຖິງບໍ່ມີເຈັບກໍຄືຕ້ອງແກ່ ແລະ ຕ້ອງຕາຍ. ຄຳສອນຂອງພະພຸດທະເຈົ້າຄືນິບພານໃນຄວາມດັບ ຄວາມດັບ ບໍ່ແມ່ນຄວາມເກີດ. ຄັນເຈົ້າສອນນິບພານວ່າເກີດ ກໍເປັນຄົນລະເລື່ອງເລີຍເດ້. ນິບພານກໍບອກແລ້ວ ສັບມັນກໍບອກວ່າດັບ ດັບກິເລດ ດັບຂັນ ນິບພານ. ແມ່ນ ເລີຍກາຍເປັນຫຼາຍແບບອອກ ຄືວ່າແຫຼະ ມະຫາຍານເຂົາບໍ່ໄດ້ເອົາຕາມພະໄຕປິດົກທີ່ເຖລະວາດສັງຄາຍະນາແຕ່ແລກແລ້ວ. ເມື່ອເຈົ້າມີຫົວໜ້າລັດທິຂຶ້ນມາໃໝ່ ອ້າວ ເຈົ້າກໍຄິດຕາມຍຸກຕາມສະໄໝໄປວ່າ ຕ້ອງແບບນີ້ໄດ້ ບໍ່ເປັນຫຍັງ ຈິບເຫຼົ້າໜ້ອຍໜຶ່ງໄດ້ ບໍ່ເປັນຫຍັງ. ເຫັນບໍ່ ໂລຈີນເຂົາເຈົ້າກໍສາມາດຈິບເຫຼົ້າອ່ອນໆ ອີ່ຫຍັງໄດ້ ບໍ່ມີບັນຫາ. ໜັກໆເຂົ້າໄປໄດ້ ເປັນເຈົ້າຂອງບາ. ເອົາ ຢູ່ຍີ່ປຸ່ນນີ້ກໍເປັນເຈົ້າຂອງບາແມ່ນບໍ່? ຢູ່ຍີ່ປຸ່ນ ຢູ່ເກົາຫຼີ ເປັນເຈົ້າຂອງບາໄດ້ໝົດ. ແຕ່ງງານໄດ້ ມີຄອບຄົວໄດ້ ເຮັດລາເຮັດການ ເປັນເຈົ້າຂອງທຸລະກິດໄດ້. ສົນໃຈບໍ່ລະ? ຄືພຸດຂອງເຮົານະ ມີຈັກນິກາຍ? ມັນເວົ້າຍາກເດ້ຕົວນີ້ນະ. ມີແຕ່ສອງນິກາຍໃຫຍ່ໆ ສອງນິກາຍໃຫຍ່ສາສະໜາພຸດນີ້ຄື ໜຶ່ງ ເຖລະວາດ ສອງ ມະຫາຍານ. ມະຫາຍານເຂົາເລີຍມັກເອີ້ນເຖລະວາດວ່າຫີນະຍານ. ຫີນະແປວ່າຕ່ຳຊາມ ຂອງຕ່ຳນັ້ນແຫຼະ ຫີນະຕົວນີ້. ຄັນເວົ້າພາສາບ້ານເຮົາກໍຄືເປັນຄຳຫຍາບ ຫີນະຍານນີ້ນະ. ເພິ່ນລະຕັ້ງຊື່ຂອງຕົວເອງມະຫາຍານ ມະຫາຍານ ກໍຄືເພິ່ນມີຍານໃຫຍ່ ເພິ່ນນີ້ປາດຖະໜາເປັນພະໂພທິສັດປະມານນັ້ນນະ. ຫີນະຍານກໍຄືຍານນ້ອຍ ເອົາແຕ່ຕົວເອງລອດກໍພໍ ໃຫ້ຕົວເອງບັນລຸອະລະຫັນແລ້ວກໍພໍຊີ້ນະ. ກໍເລີຍເອີ້ນເຖລະວາດນີ້ວ່າຫີນະຍານ. ແຕ່ເຖລະວາດນີ້ບໍ່ເອີ້ນຕົວເອງວ່າຫີນະຍານ ເອີ້ນຕົວເອງວ່າເຖລະວາທະ. ເຖລະວາທະກໍຄືວາທະຂອງພະອະລະຫັນ ວາທະຂອງພະເຖລະທັງຫຼາຍ 500 ອົງ. ຕອນໃດລະ? ພະມະຫາກັດສະປະເປັນຕົ້ນ ສັງຄາຍະນາຄັ້ງແລກເນາະ. ເຮົາເລີຍຊື່ວ່ານິກາຍເຖລະວາດ ເຖລະວາທະ ຫຼືເຖລະວາດ. ວາທະກໍຄຳເວົ້າເນາະ ເຖລະກໍຄືຂອງພະເຖລະ. ພະເຖລະໃດ? ບໍ່ແມ່ນພະເຖລະບ້ານເຮົານີ້ໃດ ບໍ່ແມ່ນໃດ. ເຖລະກໍຄືພະອະລະຫັນ 500 ອົງ ຍົກຂຶ້ນສູ່ສັງຄາຍະນາ. ມີອີ່ຫຍັງແດ່ທີ່ເພິ່ນຍົກຂຶ້ນສູ່ສັງຄາຍະນາ? ພຸດທະພົດ 84,000 ພະທຳມະຂັນ ແລະ ອັດຖະກະຖາ ຄຳອະທິບາຍພຸດທະພົດ ເພິ່ນຍົກຂຶ້ນຕອນນັ້ນ ນີ້ເອີ້ນວ່າເຖລະວາດ. ລະຮັກສາຮູບແບບນີ້ມາ ເຈົ້າຊິເວົ້າຈັ່ງໃດກໍຕາມ ບໍ່ໃຫ້ບັນຍັດເພີ່ມ ບໍ່ໃຫ້ຖອດຖອນ ເອົາຕາມນີ້ແຫຼະ. ກໍເລີຍວ່າເຖລະວາດນີ້ເປັນຜູ້ຮັກສາຄຳສອນໂດຍຕົງເນາະ. ແຕ່ວ່າເຖລະວາດກໍຍັງມີຄວາມຄິດຕ່າງໄປ. ເມື່ອຜ່ານເວລາໄປດົນ ເຖລະວາດກໍເລີ່ມມີຄວາມຄິດຕ່າງ. ໂຕນີ້ຄິດແບບນີ້ ຂ້ອຍເລີ່ມຈະບໍ່ເອົາຕາມວາທະຂອງພະອະລະຫັນນັ້ນອະທິບາຍແລ້ວ ຂ້ອຍເອົາແຕ່ພຸດທະພົດບັດນີ້. ຂ້ອຍຈະເອົາແຕ່ພຸດທະພົດນີ້ ຂ້ອຍໄດ້ຍິນຈາກພະພຸດທະເຈົ້າແບບໃດ ຂ້ອຍເອົາສ່ຳນັ້ນນະ. ມັນບັນຫາມັນບາດນີ້ ບໍ່ເອົາຂອງເວົ້າຂອງພະເຖລະນີ້ ກໍເລີຍຄິດເອງບາດນີ້. ເມື່ອເຈົ້າຄິດເອງແນ່ນອນແຫຼະ ຄວາມຄິດຂອງເຈົ້າກັບຄວາມຄິດຂອງພະອະລະຫັນຜູ້ເຖິງພ້ອມດ້ວຍປະຕິສຳທິດຖາ ບາງຢ່າງກໍອາດຈະຕົງກັນ ບາງຢ່າງກໍອາດຈະຜິດພຽ້ນ ແມ່ນບໍ່? ແຕ່ວ່າຄຳເວົ້າຂອງພະພຸດທະເຈົ້າກໍແມ່ນອັນນີ້ ກໍແມ່ນທາງພື້ນຫຼັງຂອງເຮົາທີ່ອາດຈະໄດ້ຍິນ ກະແມ່ນຢູ່ ແຕ່ວ່າກໍຍັງຍຶດ ໄດ້ຍິນເນາະ ແມ່ນ ຄັນເວົ້າໄປນັ້ນຕົງກະຖືກ ຕ່າງແຕ່ວ່າອັນໃດທີ່ພະເຖລະທັງຫຼາຍເອົາມາເວົ້ານະ ເອົາ ແຕ່ຄຳຂອງພະເຖລະຂ້ອຍບໍ່ເອົາ. ຂ້ອຍຄິດເອງໄດ້ ແລ້ວຂ້ອຍຄິດເປັນແບບນີ້ ຕີຄວາມໝາຍ. ບາດນີ້ເຈົ້າຄົນມີກິເລດເຈົ້າຕີຄວາມໝາຍ ເຈົ້າຄົນບໍ່ທັນບັນລຸພະນິບພານເຈົ້າຕີຄວາມໝາຍ ກັບເພິ່ນຕີຄວາມໝາຍ ແລະເພິ່ນເຂົ້າໃຈ ແລະເພິ່ນແທງຕະຫຼອດໃນການຟັງທຳນັ້ນໆ. ມັນກໍເລີຍກາຍເປັນສອງ ເລີ່ມກາຍເປັນສອງຂຶ້ນມາບາດນີ້. ເລີ່ມເປັນນິກາຍ ແປວ່າກຸ່ມ ນິກາຍ ນິກາຍນີ້ນະ ກຸ່ມກ້ອນ ຫຼື ໝູ່ພວກນະ. ມັນກໍເລີຍກາຍແຕກອອກເປັນໝູ່ພວກນີ້. ເຈົ້າເອົາຕາມໃຜລະ? ໂອ້ ຂ້ອຍເອົາຕາມອາຈານນີ້ເດ້ ອາຈານນີ້ເພິ່ນອະທິບາຍດີ. ກໍເລີ່ມໄປກາຍເປັນນິກາຍອອກໄປ. ແຕ່ກ່ອນມັນບໍ່ມີລະບົບຄວບຄຸມເດ້ ແຕ່ກ່ອນເນາະ ສາມາດເຮັດແບບນີ້ໄດ້ ມັນແຕກອອກ ແຕກອອກ ແຕກອອກມານີ້. ມີຫຼາຍນິກາຍ ເປັນສິບສິບນິກາຍບາດນີ້. ສະເພາະເຖລະວາດກໍໄດ້ເດ້ ສະເພາະເຖລະວາດເນາະ. ຢູ່ພະມ້າກໍຄິດແບບໜຶ່ງ ຢູ່ລັງກາຄິດແບບໜຶ່ງ. ຂະໜາດປັດຈຸບັນນີ້ປະເທດສີລັງການີ້ສາສະໜາລົ້ມຊ່ວງໜຶ່ງເນາະ ສະໄໝປະມານ 300-400 ປີກ່ອນ ສະໄໝກຸງສີອະຍຸດທະຍາ ສະໄໝເຈົ້າພະຍາເສດຖາທິລາດພຸ້ນນະ. ຜ່ານຍຸກມາຕາມລຳດັບເນາະ ຜ່ານຍຸກມາຕາມລຳດັບລະ ສາສະໜາມັນກະມີການ ບໍ່ແມ່ນສາສະໜາເສື່ອມແບບນີ້ເດ້ ຄືຄົນທຳຮ້າຍສາສະໜາ. ພະລາຊາຂ້ອຍຂຶ້ນຄອງລາດ ຂ້ອຍບໍ່ໄດ້ສົນໃຈສາສະໜາພຸດ ຂ້ອຍຖືສາສະໜາອື່ນ. ເລີ່ມລ້າງໄປ ບາດນີ້ກໍເລີຍເລີ່ມເສື່ອມລົງ ເສື່ອມລົງ ເສື່ອມລົງ. ພະກໍເລີ່ມປະພຶດບໍ່ຄັກປານໃດນະ ກໍເລີຍຕ້ອງມາເອົາພະມ້າເຂົ້າໄປນຳ ເອົາພະມ້າເຂົ້າໄປເຜີຍແຜ່ ໃຫ້ພະເຖລະພະມ້າເຂົ້າໄປ ໃຫ້ພະເຖລະມອນ ໃຫ້ພະເຖລະໄທເຂົ້າໄປບາດນີ້ ກໍເລີຍກາຍເປັນສາມນິກາຍໃຫຍ່ຢູ່ນະ ຢູ່ສີລັງກາ. ໄທເຂົ້າໄປເຜີຍແຜ່ ເຂົາເອີ້ນສະຫຍາມວົງ ວົງຂອງ ມາຈາກສະຫຍາມປະເທດ. ພະມ້າເຂົ້າໄປເຜີຍແຜ່ ເຂົາເອີ້ນແບບພະມ້າບາດນີ້. ມອນເຂົ້າໄປ ເຂົາກໍເອົາແບບມອນເນາະ ລາມັນຍະແບບພະມ້າ ມາເຂົ້າໄປກໍລາມັນຍະ. ອະມາລະປຸລະ ກໍຄືພວກມອນເຂົ້າໄປເຜີຍແຜ່ ຄູບາອາຈານ ກໍເລີຍແຕກນິກາຍມັນເປັນແບບນີ້. ບາດນີ້ມາໄທບາດນີ້ ໄທກໍບໍ່ດົນນີ້ເດ້ ຊ່ວງດຽວກັນເລີຍ ໄທກໍໄດ້ ໄທກໍເລີ່ມ ຄູບາອາຈານເລີ່ມປະພຶດຢ່ອນຍານ ເລີ່ມມີເງິນມີຄຳ ເລີ່ມຫຼິ້ນເບ້ຍເຈ້ຍໄພ້ ເລີ່ມຕີກົງຕີໄກ່ຊົນງົວ ເລີ່ມຫຼິ້ນເຮືອຊ່ວງ ເລີ່ມບັ້ງໄຟອີ່ຫຍັງມາແບບນີ້ນະ ກິນເຂົ້າແລງແກງຮອດອີ່ຫຍັງກໍມີໝົດບາດນີ້ນະ. ເອົາກະສັດເຂົາເຈົ້າເນາະ ເຊື້ອພະວົງເຂົາເຈົ້າອອກບວດ ບວດແລ້ວເຂົາ ຕາຍ ຂ້ອຍສັດທາພະພຸດທະເຈົ້າເອົາແທ້ເອົາວ່າ ຂ້ອຍອອກບວດແລ້ວມາເຈີແບບນີ້ ບວດແລ້ວມາເຈີຄູບາອາຈານ ໂອ້ຍ ບໍ່ເອົາທານ ເຂົາເວົ້າພາສາບ້ານເຮົາຫັ້ນນະ ບໍ່ເອົາທານເລີຍ. ມັນກໍຊິຕ່າງຫຍັງຈາກຄາລະວາດ ໜີບາດນີ້ ໜີເຂົ້າປ່າໄປ ໄປເຈີຄູບາອາຈານມອນ ພະເຖລະຊາວມອນຫັ້ນນະ ເຫັນເພິ່ນປະພຶດດີໆ ບາດນີ້ ເພິ່ນປະພຶດດີ ເພິ່ນປະຕິບັດຊອບບາດນີ້ ກໍເລີຍໄປຂໍເປັນລູກສິດເພິ່ນ ສຶກສານຳເພິ່ນ ຈົນແຕກສານໃນທຳມະ ແລ້ວກໍກັບມາ. ແນວເພິ່ນເປັນເຊື້ອພະວົງເນາະ ແມ່ນບໍ່? ພະລາຊາກໍອຸປະຖຳເນາະ ກໍເລີຍຢາກຈະຈັດການລະບົບຂອງຄະນະສົງ ກໍເລີຍເອົາແບບນີ້ຊະ ຄັນຜູ້ໃດຊິມາເປັນລູກສິດຂ້ອຍນີ້ ຕ້ອງສິກກ່ອນຈັ່ງມາບວດນຳຂ້ອຍ ສິກກ່ອນຈັ່ງມາຢູ່ນຳຂ້ອຍ ເພາະຂ້ອຍສົງໄສແລ້ວວ່າບວດບໍ່ຂຶ້ນແລ້ວນີ້ ຄູບາອາຈານບາງເທື່ອຈະໄປນອນນຳແມ່ອອກອີ່ຫຍັງມາກໍບໍ່ຈັກແລ້ວ ແຕ່ຂ້ອຍບໍ່ມາສິກເຈົ້າ ເຈົ້າຢາກມາຢູ່ກັບຂ້ອຍນີ້ນະ ຢາກມາ ສິກຄືນໃໝ່ ຈະຕ້ອງສິກແລ້ວມາບວດ ບວດນຳຂ້ອຍຄືນໃໝ່ ກຸ່ມຂ້ອຍຄືນໃໝ່. ມັນກໍເລີຍກາຍເປັນທຳມະຍຸດຂຶ້ນມາ. ທຳມະຍຸດແບບຜູ້ປະກອບດ້ວຍທຳ ຄືຕ້ອງເອົາທຳເດ້ ເອົາທຳມະເປັນປະມານເດ້ ບັດນີ້ເດ້ ກໍເລີຍເປັນນິກາຍທຳມະຍຸດຂຶ້ນມາ. ສະນັ້ນ ທຳມະຍຸດກໍໄດ້ຖືກລາຊະວົງຂອງເຂົາເຈົ້ານີ້ອຸປະຖຳໂດຍຕົງ ເພາະວ່າເລີ່ມມາຈາກພະລາຊາອອກ ກະສັດເຂົາອອກບວດ ແຕ່ສຸດທ້າຍເພິ່ນກໍອອກໄປຄອງລາດເນາະ ແຕ່ວ່າເພິ່ນມີໄດ້ປະຕິບັດໄວ້ຫັ້ນນະ. ທີນີ້ເມື່ອມີທຳມະຍຸດຂຶ້ນມາ ກໍເລີຍເປັນນິກາຍໜຶ່ງອອກມາ ນິກາຍທຳມະຍຸດ. ເມື່ອເອົານິກາຍທຳມະຍຸດໄປທຽບກັບພະໂດຍປົກກະຕິມີຢູ່ແລ້ວນະ ປົກກະຕິມັນໃຫຍ່ຫຼາຍຢູ່ແລ້ວ ກໍເອີ້ນເຂົາວ່າມະຫານິກາຍ ນິກາຍໃຫຍ່. ທຳມະຍຸດກໍເປັນນິກາຍນ້ອຍນິກາຍໜຶ່ງ ກໍເລີຍກາຍເປັນສອງນິກາຍ ທຳມະຍຸດກັບມະຫານິກາຍ ຢູ່ໄທນີ້ນະ. ອັນນີ້ຂໍເວົ້າໄທກ່ອນ. ສ່ວນລາວບັດນີ້ ລາວນີ້ ເອົາໃຫ້ຈົບກ່ອນເນາະ. ມາປັດຈຸບັນມີອີກກຸ່ມໜຶ່ງທີ່ເຂົາມີພາວເວີໃນການເວົ້າທຳມະ ໃນການຊັບພອດດ້ວຍເງິນດ້ວຍທອງຂຶ້ນມາແກ່ຄະນະສົງ. ເຂົາກໍເອີ້ນນິກາຍນີ້ວ່າອີກບັດນີ້ ເອີ້ນວ່າ ໃໝ່ໆນີ້ ນີ້ນະ ຢູ່ປະທຸມທານີນີ້ນະ. ບໍ່ ທຳມະ ກໍເລີ່ມມີການປະຕິບັດແລ້ວວ່າເຫັນກາຍໃນໂຕເອງ ເຫັນອີ່ຫຍັງນີ້ແບບນີ້ນະ ກໍວ່າເພິ່ນຄິດຄົ້ນຂຶ້ນມາ ກໍປະມານນັ້ນແຫຼະ ກໍເລີຍຕັ້ງຊື່ນິກາຍນີ້ວ່າທຳມະກາຍ ແຕ່ວ່າບໍ່ໄດ້ມີການຍອມຮັບໂດຍຕົງ ກໍເລີຍຍັງເໝືອນ ບໍ່ແມ່ນນິກາຍ ແຕ່ເໝືອນນິກາຍ ກໍຍັງສົງເຄາະເຂົ້າໃນມະຫານິກາຍຢູ່ ແຕ່ວ່າເປັນທຳມະກາຍໄປແລ້ວ. ອັນນີ້ ຕົວນີ້ມີກຳລັງຫຼາຍຕົວນີ້. ທີນີ້ກໍເລີຍມີອີກໄດ໋ ບໍ່ແມ່ນເບິດເທົ່ານັ້ນໄດ໋. ມີກຸ່ມໜຶ່ງກໍບອກວ່າ ໂອ້ຍ ປະພຶດຫຍໍ້ຢ່ອນອັນພະເຖລະນີ້ກໍໄດ້ ບໍ່ຢາກຢູ່ໃຕ້ອຳນາດຂອງຄະນະສົງ ກໍເລີຍພີກໂຕອອກມາອີກ ໄທເຂົາເສລີເນາະ ພີກໂຕອອກມາອີກ ແລ້ວກໍເລີຍເປັນນິກາຍໃໝ່ອີກ ສັນຕິອະໂສກເລີຍ. ເພິ່ນນີ້ຈະກິນເຈຢ່າງດຽວ ເພິ່ນນີ້ນະ ໄວ້ຄິ້ວໄດ້ ກິນເຈ ໃສ່ຜ້າສີດຳຄ້ຳ ໃຫ້ເໝືອນກັບສະມະນະອອກຈາກເຮືອນ. ຄັນມາຢູ່ກັບເພິ່ນຕ້ອງກິນເຈ ກໍເລີຍເອີ້ນວ່າສັນຕິອະໂສກ. ກຸ່ມນີ້ຈະບວດກັບບໍ່ໄດ້ບວດແບບທຳມະວິໄນ ເຂົາເຈົ້າຈະບວດແບບພາສາໄທເລີຍ ອັນນີ້ໂຫດກວ່າເກົ່າອີກ ເພາະເຂົາບອກເຂົາເປັນສະມະນະ ເຂົາບໍ່ແມ່ນພະ. ພວກຂ້ອຍເປັນສະມະນະ ເປັນຜູ້ປະພຶດສະຫງົບ ອອກຈາກເຮືອນຄືກັນນີ້ນະ ກໍເລີຍກາຍເປັນກຸ່ມໃຫຍ່ຂຶ້ນມາອີກໄດ໋ນີ້ກໍ ໂດຍມີການອຸປະຖຳ ມີການສະໜັບສະໜູນຈາກພົນຕີ ຈຳລອງ ສີເມືອງ ສະໄໝນັ້ນ ນັກການເມືອງດັງຂອງໄທເນາະ. ມັນກໍເລີຍມີພາວເວີຂຶ້ນມາ ປູກຜັກ ມີລະບົບເຂົາເຈົ້າເລີຍ ປູກຜັກ ປູກໝາກໄມ້ ໝາກຕອກ ກິນເອງ ກໍເປັນລະບົບເຂົ້າໄປເລີຍ. ເຂົາເລີຍເອີ້ນບ້ານສັນຕິອະໂສກອີ່ຫຍັງໄປ. ຍັງມີຢູ່ເນາະ ມີຫຼາຍເລີຍຫັ້ນແຫຼະ ແລະກໍຍັງສົ່ງອອກເຄື່ອງໃຫ້ພວກນີ້ນີ້ ອັນດັບຕົ້ນໆຂອງໄທຄືກັນ ກໍເລີຍກາຍເປັນລະບົບໄປເລີຍ. ແຕ່ພວກເຮົາບໍ່ຄ່ອຍຮູ້ດອກ ພວກເຮົານີ້ ອັນຫົວໜ້າເຂົາຫາກໍຕາຍຫວ່າງໜຶ່ງນີ້ ຫົວໜ້າເຂົາເຈົ້າຫາກໍຕາຍຫວ່າງປາຍປີແລ້ວເນາະ ໜ້າຈະປາຍປີທີ່ແລ້ວ. ບໍ່ ອັນນີ້ເປັນພະນີ້ແຫຼະ ແຕ່ເຂົາບໍ່ເອີ້ນຕົວເອງວ່າພະ ເຂົາເອີ້ນວ່າສະມະນະ ເພາະເຂົາບໍ່ຢາກຢູ່ໃຕ້ອຳນາດຂອງຄະນະສົງ. ມີວັດເລີຍ ມີວັດຂອງເຂົາໂດຍສະເພາະພິເສດເລີຍເນາະ. ມັນກະສຶກສາແບບນີ້ແຫຼະ ສຶກສາແບບນີ້ ແຕ່ວ່າເຂົາເຈົ້າຫັ້ນນິບພານເມືອງແກ້ວ ອັນນີ້ກໍໄດ້ ກໍເລີຍ ມັນຕອນປາຍອາດຈະແປກໆໜ້ອຍໜຶ່ງ ແຕ່ເບື້ອງຕົ້ນສອນດີ. ແຕ່ເຂົາມີຮູບແບບ ຮູບແບບເຂົາເຈົ້ານີ້ ໂອ້ຍ ດີ ແລະເຂົາວາງຮາກຖານໄວ້ດີແລ້ວ ແຕ່ມັນແຊກແຊງໄປໄດ້ຫຼາຍປະເທດເລີຍ ເຂົາເຈົ້ານີ້ນະ ບໍ່ຮູ້ວ່າມາຮອດໃສໄດ້ເດີ ແຕ່ວ່າແຊກແຊງ ພວກເຂົາລະບົບໝູນວຽນຂອງເງິນເຂົາ 8 ລ້ານລ້ານ 8 ລ້ານລ້ານ ບໍ່ແມ່ນ 8 ລ້ານທຳມະດາເດ້ 8 ລ້ານຂອງລ້ານບາດ ພວກໝູນວຽນເຂົາເຈົ້າຫັ້ນນະ ເຂົາເຈົ້າກໍເລີຍມີສາຂາເປັນຮ້ອຍໆ ຫຼາຍຮ້ອຍສາຂາ ທັງປະເທດໄທ ທັງປະເທດຕ່າງປະເທດ ຍັງແຕ່ລາວນີ້ແຫຼະເຂົ້າມາໂດຍຕົງບໍ່ໄດ້. ບໍ່ ທຳມະກາຍ ທຳມະຍຸດກໍອອກໄປຫຼາຍ ທຳມະຍຸດນີ້. ອັນນີ້ເວົ້ານິກາຍໃຫ້ຟັງວ່າຢູ່ໄທມີ ແຕ່ຢູ່ລາວບໍ່ມີເດີ ບໍ່ມີການແບ່ງນິກາຍ ບໍ່ມີການແບ່ງນິກາຍຢູ່ລາວເຮົານີ້ເນາະ. ນິກາຍຢູ່ລາວເຮົາກໍເລີຍເອີ້ນວ່າເຖລະວາດເທົ່ານັ້ນ ບໍ່ມີເປັນທຳມະຍຸດ ບໍ່ແມ່ນມະຫານິກາຍ ບໍ່ແມ່ນອີ່ຫຍັງຢ່າງອື່ນ. ຕ່ພະມ້ານີ້ແປດເກົ້ານິກາຍ ແຕ່ນິກາຍທີ່ຍັງເຄັ່ງຄັດກັບນິກາຍສະເວຈີນ. ສະເວຈີນກໍໜ້າຈະແມ່ນຕົ້ນສະບັບຂອງທຳມະຍຸດນີ້ແຫຼະ. ທຳມະຍຸດນີ້ມີມາຫຼັງຂອງສະເວຈີນນີ້. ອ້າວ ແມ່ອອກປາດຖະໜາຖາມມານີ້ ຖາມກໍເລີຍຕອບມາເລີຍເນາະ. ສະແດງວ່າມີຈັກນິກາຍລະ? ຫຼາຍນິກາຍກັນແລ້ວກັນ ຫຼາຍນິກາຍ ຕ່າງແຕ່ວ່າກໍມີຄວາມເຫັນແຕກຕ່າງກັນນຳເລັກນຳນ້ອຍ. ແຕ່ກໍຍັງເຫັນນິບພານນີ້ຍັງເປັນແບບໜຶ່ງ ແບບທີ່ເໝືອນກັນຢູ່ນະ. ອັນນີ້ບໍ່ທັນເອີ້ນວ່ານິກາຍໄດ້ແທ້ ແຕ່ກໍເປັນກຸ່ມໜຶ່ງແລ້ວ. ຄັນເວົ້າຕາມເປັນຈິງຄືເປັນກຸ່ມ ກຸ່ມກໍຄືນິກາຍນັ້ນແຫຼະ ຕ່າງແຕ່ວ່າບໍ່ທັນເຖິງຂັ້ນນັ້ນ. ພຸດທະວະຈະນະນີ້ຈະເອົາຕັ້ງແຕ່ສະເພາະຄຳເວົ້າຂອງພະພຸດທະເຈົ້າ. ອັນໃດເປັນພະພຸດທະເຈົ້າເວົ້າຈັ່ງເອົາ, ອັນໃດບໍ່ເວົ້າລະບໍ່ເອົາ. ແມ່ນ, ແຕ່ຄຳຂອງພະອະລະຫັນຂ້ອຍບໍ່ສົນ, ພະສາລີບຸດຂ້ອຍບໍ່ເອົາ, ພະອານົນຂ້ອຍບໍ່ເອົາ, ພະກັດຈາຍະນະຂ້ອຍບໍ່ເອົາ ຊີ້ນະ. ຄືອາຈານເວົ້ານັ້ນແຫຼະ, ເຮົາເປັນປຸຖຸຊົນນີ້ ເຮົາຕີຄວາມໝາຍອັນດຽວກັນນີ້ແຫຼະ, ອາດຈະຖືກ ແລະ ບໍ່ຖືກ. ຄັນເຮົາປຸຖຸຊົນເດ້, ອ້າວ ຄັນພະອະລະຫັນນີ້ ເພິ່ນກ່າວຕູພຸດທະເຈົ້າບໍ່? ບໍ່ກ່າວຕູແນ່ນອນເນາະ. ສະນັ້ນກໍເລີຍເໝືອນນິກາຍ, ແຕ່ເຂົາບໍ່ໄດ້ເຖິງຂະໜາດນັ້ນ. ເໝືອນກຸ່ມເປັນກຸ່ມອອກໄປກຸ່ມໜຶ່ງຊະລະ. ເຂົາຈະເອົາຕັ້ງແຕ່ສະເພາະເປັນພຸດທະພົດນະ, ກໍເລີຍກາຍເປັນອີກກຸ່ມໜຶ່ງ. ເຄີຍມີຄົນມາຖາມອາດຕະມາ, ອາຈານນິກາຍໃດ? ໂອ້ຍ ອາດຕະມາບໍ່ມີນິກາຍເດ້. ອາດຕະມາກໍເປັນພະທຳມະດານີ້ແຫຼະ, ບວດເຂົ້າມາແຕ່ເຫັນວ່າພະໄຕປິດົກນີ້ມີປະໂຫຍດ, ກໍເລີຍພະຍາຍາມສຶກສາພະໄຕປິດົກ. ພະໄຕປິດົກເພິ່ນສອນຈັ່ງໃດ ອາດຕະມາກໍພະຍາຍາມເຮັດແບບນັ້ນເດ້, ພະຍາຍາມເວົ້າໄປຕາມເພິ່ນເດ້. ກໍບໍ່ແມ່ນນິກາຍໃດ, ອາດຕະມາກໍເວົ້າໂດຍຕົງ. ແຕ່ວ່າແນ່ນອນແຫຼະ, ຂ້ອຍບວດມາໃນພຸດທະສາສະໜາ, ຂ້ອຍບວດເຈາະຈົງພະພຸດທະເຈົ້າ, ຂ້ອຍກໍຕ້ອງເອົາຄຳເວົ້າພະພຸດທະເຈົ້ານີ້ແຫຼະເປັນຫຼັກກ່ອນ, ແມ່ນບໍ່? ຄຳເວົ້າຂອງຄົນອື່ນຂ້ອຍກໍຕ້ອງຊັ່ງຊາແຫຼະ, ແມ່ນບໍ່? ຕ້ອງຊັ່ງຊາ, ແຕ່ວ່າມັນຕ້ອງສອດຄ່ອງກັນ. ອາຈານເລີຍມັກເວົ້າຫຼາຍໆເລື່ອງໃຫ້ຍາດໂຍມຟັງຫັ້ນນະ. ຢ່າງເຊັ່ນ ຄຳເວົ້າບາງຄຳເວົ້າ ເຮົາໄປອ່ານແລ້ວເຮົາງົງເລີຍ. ຢ່າງເຊັ່ນ ອັດສັດໂທ ອັດສັດໂທ ອະກະຕັນຍູຕາ ອັດສັດໂທ ອັດສັດໂທ ໂອ້ ຂຽນໝົດບຸນນີ້. ອາຈານເຮັດ ຂຽນໄດ້ສອງອັນ ຈະເວົ້າກັບຄາຖາໃຫ້ຈົບ. ອັດສັດໂທ ອະກະຕັນຍູຈາ ອະກະຕັນຍູຈາ ສັນທິດເສໂທ ຈະ ໂຍ ນະໂລ ຫະຕາວະກາໂສ ວັນຕາໂສ ສະເວ ອຸດຕະມະປຸລິໂສ. ຈະຂຽນບາດສຸດທ້າຍເລີຍ ສະເວ ອຸດຕະມະປຸລິໂສ. ມັນມີຄາຖາຕາມລຳດັບເດີ ແຕ່ອາຈານບໍ່ຂຽນໝົດ. ແປວ່າຜູ້ບໍ່ມີສັດທາ, ຄົນອະກະຕັນຍູ, ຄົນຕັດຊ່ອງນ້ອຍ, ຕັດທີ່ຕໍ່ຫັ້ນນະ, ຄົນທີ່ໝົດໂອກາດແລ້ວ, ຄົນທີ່ໝົດຫວັງແລ້ວ, ບຸກຄົນນັ້ນແຫຼະເປັນບຸລຸດຜູ້ສູງສຸດ. ເຮົາເຂົ້າໃຈບໍ່? ຄົນບໍ່ມີສັດທາເປັນບຸລຸດຜູ້ສູງສຸດ, ຄົນອະກະຕັນຍູເປັນບຸລຸດຜູ້ສູງສຸດ. ເຮົາເຂົ້າໃຈບໍ່? ນີ້ພຸດທະພົດເດ້ນີ້, ພຸດທະພົດເວົ້າແບບນີ້. ເຂົ້າໃຈບໍ່ລະແມ່ພົມມະນີ? ເອົ້າ ກໍຍັງວ່າ ຄັນວ່າເຮົານີ້ນະ ຄັນວ່າຂ້ອຍຟັງພະພຸດທະເຈົ້າ, ເອົາແຕ່ຄຳເວົ້າພະພຸດທະເຈົ້າ, ແລ້ວຂ້ອຍຈະໝົດໂອກາດໃນການຈະເຂົ້າໃຈຄວາມໝາຍຂອງຕົວເອງ. ນອກຈາກເຈົ້າຈະຕີຄວາມໝາຍເອງ. ອະກະຕັນຍູ ກໍຄົນອະກະຕັນຍູແບບໃດລະບັດນີ້? ອັນເປັນຄົນຜູ້ສູງສຸດນີ້ ບໍ່ມີສັດທາແບບໃດຜູ້ສູງສຸດນີ້ນະ? ອັດຖະກະຖາກໍໄດ້ອະທິບາຍບັດນີ້, ພະອະລະຫັນນັ້ນລະກໍໄດ້ອະທິບາຍໄວ້. ແຕ່ຄຳເວົ້າຄຳນີ້ນີ້ເດີ ເພິ່ນວ່າ ອັດສັດໂທນີ້ນະ ຢ່າແປວ່າຜູ້ບໍ່ມີສັດທາ, ໃຫ້ແປວ່າຜູ້ບໍ່ເຊື່ອໃຜໃນຄຳສອນຂອງພະພຸດທະເຈົ້າ. ຂ້ອຍບໍ່ເຊື່ອຄົນອື່ນໃນຄຳສອນຂອງພະພຸດທະເຈົ້າແລ້ວ, ເພາະຂ້ອຍແທງຕະຫຼອດແລ້ວ. ຂ້ອຍບັນລຸແລ້ວ ຂ້ອຍຕ້ອງໄປເຊື່ອໃຜອີກ? ຊີ້ນະ, ໝາຍເຖິງພະອະລິຍະເຈົ້າ. ເພາະຂ້ອຍແທງຕະຫຼອດແລ້ວວ່າ ທຸກເປັນແບບນີ້ ເຫດເກີດທຸກເປັນແບບນີ້ ເຫດດັບທຸກເປັນແບບນີ້ ທາງໄປສູ່ຄວາມດັບທຸກເປັນແບບນີ້. ເມື່ອຂ້ອຍແຈ່ມແຈ້ງດ້ວຍຕົວເອງແລ້ວ ເໝືອນກັບຂ້ອຍກິນເກືອແລ້ວນະ ຂ້ອຍຕ້ອງໄປເຊື່ອໃຜບໍ່ວ່າເກືອເຄັມຫຼືບໍ່ເຄັມ? ນີ້ແຫຼະ ອັນໃຫ້ເຈົ້າແປແບບນີ້ໄດ້ ແປພຸດທະພົດຄຳເນີ້ຍ. ອະກະຕັນຍູ ບາດນີ້ ຄັນໂດຍທົ່ວໄປເຂົາຈະແປວ່າຄົນອະກະຕັນຍູແມ່ນບໍ່? ແຕ່ໃນນີ້ເພິ່ນບອກວ່າຢ່າແປຈັ່ງຊັ້ນໃດ໋. ອະກະຕັນຍູນີ້ນະ ແປວ່າຜູ້ຮູ້ໃນສິ່ງທີ່ບໍ່ມີປັດໄຈກະທຳໄດ້. ໃຫ້ແປແບບນີ້ ມັນມາຈາກຫຼາຍສັບເດ້ນີ້ ມັນມາຈາກໄອ້ຍູຕົວນີ້ ຫຼືອັນຍູກໍໄດ້ ມັນແປວ່າຮູ້. ກະຕະແປວ່າກະທຳ ອະ ກໍແປວ່າບໍ່ ຮູ້ໃນສິ່ງທີ່ປັດໄຈບໍ່ກະທຳ ຄືປັດໄຈບໍ່ປຸງແຕ່ງ. ແມ່ນຫຍັງປັດໄຈບໍ່ປຸງແຕ່ງ? ນິບພານ. ຜູ້ໃດຮູ້ໃນນິບພານນີ້ແຫຼະ ເອີ້ນວ່າບຸລຸດຜູ້ສູງສຸດ. ຄັນເຮົາບໍ່ເອົາຄຳຂອງເພິ່ນນີ້ ໝົດໂອກາດເຂົ້າໃຈເລີຍພວກເຮົາ. ຄັນເອົາແຕ່ຄຳເວົ້າ ເຮົາບໍ່ເອົາຄວາມໝາຍ. ເພິ່ນເລີຍເອີ້ນຄວາມໝາຍຂອງພຸດທະພົດນີ້ວ່າ ອັດຖະຄາຖາ. ອັດຖະແປວ່າຄວາມໝາຍ, ຄາຖາຄຳເວົ້າຂອງພະພຸດທະເຈົ້າເນາະ. ບໍ່ແມ່ນເລົ່າເລື່ອງຕາສີຕາສາແລ້ວເອີ້ນວ່າອັດຖະກະຖາ, ບໍ່ແມ່ນຊັ້ນນະ. ອັດຖະກະຖາທີ່ແທ້ຈິງກໍຄືຄວາມໝາຍຂອງພຸດທະພົດ. ຢ້ານເຮົາບໍ່ເຂົ້າໃຈເລີຍອະທິບາຍໄວ້. ເຈົ້າຈະໄປອ່ານວ່າອະກະຕັນຍູ ແລ້ວຜູ້ບໍ່ຮູ້ຄຸນຄົນລະຊິແປໄປຈັ່ງຊັ້ນເລີຍ ບໍ່ແມ່ນເດ້. ຕັດທີ່ຕໍ່ນີ້ລະ ສັນທິດເສໂທ ຕັດທີ່ຕໍ່. ແມ່ນຜູ້ໃດຜູ້ຕັດທີ່ຕໍ່? ຈຸຕິແລ້ວແມ່ນຫຍັງ? ເມື່ອກີ້ນີ້ແມ່ອອກເພິ່ງ ຈຸຕິແລ້ວຕ້ອງມີຫຍັງ? ປະຕິສົນທິ. ຂ້ອຍຕັດປະຕິສົນທິນີ້ ຄືຂ້ອຍບໍ່ເກີດອີກແລ້ວອະ. ນີ້ຜູ້ໃດບໍ່ເກີດອະ? ອະລະຫັນ. ອັນນີ້ເອີ້ນວ່າຕັດທີ່ຕໍ່. ຂ້ອຍຕັດທີ່ຕໍ່ແລ້ວ ເປັນຜູ້ຕັດທີ່ຕໍ່ ເອີ້ນວ່າບຸລຸດຜູ້ສູງສຸດ. ຫະຕາວະກາໂສ ຜູ້ມີໂອກາດອັນກຳຈັດແລ້ວ ຜູ້ຖືກກຳຈັດໂອກາດແລ້ວ. ແມ່ນຫຍັງຖືກກຳຈັດໂອກາດ? ຜູ້ບໍ່ມີໂອກາດເປັນບຸລຸດຜູ້ສູງສຸດແນວໃດ? ອໍ ບໍ່ມີໂອກາດໃຫ້ກິເລດຕັນຫາເກີດຂຶ້ນແລ້ວ. ບໍ່ມີໂອກາດ ບໍ່ມີສະຖານທີ່ໃຫ້ຕັນຫາໄດ້ຢ່າງລົງໄປເກີດແລ້ວ. ແມ່ນຫຍັງລະ? ກໍພະອະລະຫັນ ແມ່ນບໍ່? ວັນຕາໂສ ຜູ້ໝົດຫວັງ. ແມ່ນຫຍັງຜູ້ໝົດຫວັງເປັນບຸລຸດຜູ້ສູງສຸດ? ຄວາມຫວັງເປັນຊື່ຂອງຕັນຫາ ເປັນຊື່ຂອງຕັນຫາ. ຄັນເຈົ້າໝົດຄວາມຫວັງຄືໝົດຕັນຫາແລ້ວ ເປັນບຸລຸດຜູ້ສູງສຸດ ກໍຄືພະອະລະຫັນນັ້ນເອງເນາະ. ນີ້ແຫຼະ ເຮົາຈຶ່ງຕ້ອງເຂົ້າໃຈວ່າ ຄວາມໝາຍຂອງພຸດທະພົດນີ້ມັນແນວໜຶ່ງເດ້. ເຈົ້າຢ່າໄປເຂົ້າໃຈວ່າເຂົາເວົ້າເລື່ອງຕາສີຕາສາ ແລ້ວເອີ້ນວ່າອັດຖະກະຖາ ບໍ່ແມ່ນເດ້. ອັນນີ້ເຮົາລະໄປສະຫຼຸບໝົດບາງຄົນເນາະ. ບໍ່ສັດທາ ບໍ່ໄດ້ໝາຍຄວາມບໍ່ສັດທາ ບໍ່ເຊື່ອໃຜໃນຄຳສອນຂອງພະພຸດທະເຈົ້າ. ເພາະຂ້ອຍໄດ້ບັນລຸເອງແລ້ວ ຂ້ອຍບັນລຸເອງແລ້ວ ຂ້ອຍຕ້ອງເຊື່ອໃຜ? ນິບພານເປັນແບບໃດ ຂ້ອຍເຫັນແຈ້ງແລ້ວຫັ້ນນະ. ແຕ່ບໍ່ໄດ້ໝາຍຄວາມວ່າເຈົ້າຈະເຊື່ອຄູບາອາຈານເດ້ ບໍ່ແມ່ນ. ຂ້ອຍບໍ່ຕ້ອງເຊື່ອໃຜ ໃຜມາເວົ້າຫຍັງຂ້ອຍກໍບໍ່ຫວັ່ນໄຫວແລ້ວນະ ໃນຄຳສອນ. ຂ້ອຍຍັງແລ້ວ ເຫັນແຈ້ງແລ້ວ. ຄັນເຮົາຜູ້ບໍ່ເຂົ້າໃຈ ເຮົາກໍຈະແປວ່າຜູ້ບໍ່ມີສັດທານີ້ນະ. ເພິ່ນຢ້ານເຮົາໄປແປແນວນັ້ນ ເພິ່ນກໍເລີຍອະທິບາຍໄວ້ໃຫ້ເຂົ້າໃຈຄວາມໝາຍຂອງມັນ. ທີນີ້ຜູ້ສຶກສາພຸດທະພົດ ເພິ່ນກໍຢາກເອົາແຕ່ພຸດທະພົດ ເພາະຄິດວ່າຄຳເວົ້າຂອງຄົນອື່ນນີ້ບໍ່ເປັນອາກາລິໂກ ອີ່ຫຍັງປະມານນັ້ນເນາະ. ຄັນເພິ່ນຕີຄວາມໝາຍຖືກກໍຖືວ່າດີໄປ, ອັນຕີຄວາມໝາຍບໍ່ຖືກລະຕິຫຍຸ້ງບາດນີ້. ເອົາພຸດທະພົດ ກ່າວຕູພຸດທະພົດໄດ້. ເຈົ້າກ່ອນມັນເທດເລື່ອງເທດ ບາງທີກໍເທດບໍລິບົດ. ແມ່ນ ແມ້ແຕ່ຄົນທຳມະດາບັນລຸແລ້ວ ເພິ່ນກໍຖືວ່າເຂົ້າໃຈໃນຂະນະນັ້ນ. ເມື່ອເພິ່ນເຂົ້າໃຈແລ້ວ ເພິ່ນກໍຊົງຈຳນຳກັນເອົາໄວ້ ໂດຍສະເພາະພະອານົນນີ້ນະ. ພະພຸດທະເຈົ້າໄປເວົ້າໃສມາ ກໍຕ້ອງມາເວົ້າໃຫ້ພະອານົນຟັງໝົດ. ຄັນພະອານົນບໍ່ເຂົ້າໃຈ ພະອານົນກໍຕ້ອງຖາມ. ແຕ່ວ່າຄັນເຂົ້າໃຈແລ້ວກໍບໍ່ຕ້ອງຖາມອີກ. ກັບມາເວົ້າໄວ້ຕອນສັງຄາຍະນາ ພະພຸດທະເຈົ້າເວົ້າໄວ້ແບບນີ້ ຄວາມໝາຍຄືແນວນີ້. ມີແບບປະຊາຊົນທົ່ວໄປ ແບບນີ້ແຫຼະ ແບບນີ້ເລີຍ. ຕັ້ງແຕ່ວ່າເວລາເພິ່ນມາລຽບລຽງໃນພະໄຕປິດົກຫັ້ນນະ ບາງອັນເພິ່ນບໍ່ໄດ້ບອກວ່າເພິ່ນໄປເທດຢູ່ໃສ. ບາງຄາຖານ ແມ່ນຜູ້ໃດຊົງຈຳວ່າເພິ່ນໄປເທດຢູ່ໃສ? ກໍພະອະລະຫັນທັງຫຼາຍຊົງຈຳວ່າຕອນນັ້ນເພິ່ນຢູ່ນີ້ຢູ່ຫັ້ນ ປາລົບເລື່ອງນີ້ເລື່ອງນັ້ນ ແລ້ວຄ່ອຍເທດ. ແຕ່ບາງເລື່ອງນີ້ມັນຊັດເຈນເລີຍ ເພິ່ນກໍບອກເລີຍ ຕອນສະໄໝນັ້ນພະອົງເດີນທາງຈາກນີ້ໄປນີ້ ໄປພໍ້ຜູ້ນັ້ນແລະເທດ. ບາງສູດຈະມີອະທິບາຍໄວ້ ມີບ່ອນໄວ້ເລີຍ, ແຕ່ບາງສູດນີ້ບໍ່ມີ. ພະອະລະຫັນກໍເລີຍບໍ່ເອົາຂຶ້ນສູ່ສັງຄາຍະນາ, ບໍ່ເອົາຂຶ້ນສູ່ອັນສັງຄາຍະນາຕອນເປັນພຸດທະພົດ, ໃຫ້ເປັນລຳດັບຂອງອັດຖະກະຖາ. ເນາະ ອັນນີ້ກໍເລີຍເອີ້ນວ່າພຸດທະວະຈະນະ, ວະຈະນະຄຳເວົ້ານະ, ວະຈະນະຄຳເວົ້າ. ວະຈະນະແປວ່າຄຳເວົ້າເນາະ, ວະຈະນະ. ເພິ່ນລະມາແປເປັນພາສາລາວວ່າພົດ, ແປຕົວວະນີ້ເປັນພະ, ພາສາບາລີມັນມີການແປເນາະ. ສ່ວນພຸດທະຄືພະພຸດທະເຈົ້າ. ກະຈະບອກວ່າເອີ້ນວ່ານິກາຍຫຼືບໍ່ ອັນນີ້ກະບໍ່ຢາກຈະເວົ້າເຖິງຂະໜາດນັ້ນນະ. ກະເປັນກຸ່ມ ກຸ່ມໜຶ່ງທີ່ພະຍາຍາມສຶກສາໂດຍຕົງ ເນື່ອງຈາກສັດທາໃນພະພຸດທະເຈົ້າ. ກະເປັນສິ່ງທີ່ດີທີ່ພາກັນສຶກສານະ. ຢ້ານຢ່າງດຽວຄືບໍ່ເຂົ້າໃຈໃນເນື້ອຫາທີ່ພະພຸດທະເຈົ້າສະແດງ ແລະ ຈະບອກວ່າພະພຸດທະເຈົ້າເວົ້າໄວ້ ໂດຍຄຳອະທິບາຍ ແລະ ຕົວເອງເປັນຜູ້ອະທິບາຍ. ອັນນີ້ມັນຫຍຸ້ງຕົວນີ້ ລະຫວ່າງເຮົາອະທິບາຍກັບພະອານົນອະທິບາຍ, ພວກເຮົາຄິດວ່າເປີເຊັນໃນການຖືກນີ້ ເຮົາກັບພະອານົນນີ້ຕ່າງກັນບໍ່? ເອົາໄປອີກຈັກໜ້ອຍໜຶ່ງ, ລະຫວ່າງເຮົາອະທິບາຍກັບພະສາລີບຸດອະທິບາຍນີ້ ອາດຈະຕ່າງກັນບໍ່? ພໍ່ແມ່ອອກວ່າ ອາດຕະມາວ່າຕ່າງເປັນ 1000 ເປີເຊັນ ແມ່ນບໍ່? ພະສາລີບຸດຟັງຄຳເວົ້າຄຳດຽວ ຕີຄວາມໝາຍໄດ້ເປັນພັນໄນ, ແຕ່ເຂົ້າໃຈວ່າໄນນີ້ພຸດທະເຈົ້າປະສົງເອົາໃນທີ່ນີ້. ເຮົານີ້ເບິ່ງຂໍ້ຄິດກ່ອນເດີ, ທຽບພະສູດກ່ອນ, ເສີດກ່ອນ. ເຮົາຊິໄປເອົາຜູ້ປະຕິສຳພິທາ, ແມ່ອອກເຂົ້າໃຈຄຳວ່າປະຕິສຳພິທາບໍ່? ປະຕິສຳພິທາແປວ່າແຕກສານ, ອັດຖະປະຕິສຳພິທາແປວ່າແຕກສານໃນຄວາມໝາຍຂອງພຸດທະພົດ, ທຳມະປະຕິສຳພິທາແຕກສານໃນຄຳສອນຂອງພະພຸດທະເຈົ້າໃນພຸດທະພົດເລີຍເນາະ, ນິລຸດຕິປະຕິສຳພິທາແຕກສານໃນພາສາທີ່ເອົາມາໃຊ້. ຢ່າງເຊັ່ນນະ ຕະຖາຄະໂຕ ຕະຖາຄະໂຕ ຕະຖາຄະຕາກໍໄດ້. ແປວ່າຈັ່ງໃດນີ້ ແມ່ອອກຜິວພັນ ຕະຖາຄະຕານີ້ ຮະ? ແປໄດ້ໄໝ? ເຮົາກໍຈະບອກວ່າຕະຖາຄົດແມ່ນບໍ່? ພະຕະຖາຄົດ ຫາກວ່າເຮົາສຶກສາພຸດທະພົດມານີ້ນະ ແຕ່ວ່າບໍ່ແມ່ນເດີ. ໄອ້ຄຳວ່າຕະຖາຄະຕາເນີ້ຍ ມັນແປໄດ້ຫຼາຍຢ່າງເລີຍ. ບາງສູດຫ້າມແປວ່າພະພຸດທະເຈົ້າ, ຕ້ອງແປວ່າສັດທັງຫຼາຍ. ຜູ້ມາແບບນີ້ ຄືຜູ້ມີການເກີດ, ການແກ່, ການເຈັບ, ການຕາຍ, ເອີ້ນວ່າຜູ້ມາແບບນີ້. ຕະຖາຕົວເນີ້ຍ ແປວ່າມາຈາກຕະຖາບວກອາຄະຕາກໍໄດ້, ແປວ່າຜູ້ໄປແບບນັ້ນກໍໄດ້. ກໍຄືຜູ້ຕ້ອງມີການຕາຍເປັນທຳມະດາ. ທີນີ້ບາງສູດນີ້ ພະພຸດທະເຈົ້າບອກວ່າ ຕະຖາຄະຕາ ສັດທັງຫຼາຍ ໃຫ້ແປວ່າສັດທັງຫຼາຍ. ບາງຄົນກໍໄປແປຊີ້ເດ້ ຕະຖາຄົດຕາຍແລ້ວເກີດກໍມີ. ມີບໍ່ຕະຖາຄົດຕາຍແລ້ວເກີດ? ຕະຖາຄົດຕາຍແລ້ວບໍ່ເກີດກໍມີ, ຕາຍແລ້ວເກີດອີກກໍໄດ້, ບໍ່ເກີດອີກກໍໄດ້ກໍມີ. ວາທະແບບນີ້ນະ ຄັນຊັ້ນຫ້າມແປຄຳໃດ, ໃຫ້ແປຕະຖາຄະຕານີ້ວ່າ ສັດທັງຫຼາຍ. ນັ້ນແຫຼະ ມັນກໍເລີຍວ່າສັດທັງຫຼາຍເກີດອີກກໍມີ, ຕາຍແລ້ວເກີດອີກກໍມີ, ຕາຍແລ້ວບໍ່ເກີດອີກກໍມີ. ນີ້ ອັນນີ້ເອີ້ນວ່າຜູ້ແຕກສານໃນພາສາ. ປະຕິສຳພິທາ ເພິ່ນຮູ້ວ່າພາສານີ້ໃຊ້ຢູ່ບ່ອນນີ້ຕ້ອງແປອີກແບບໜຶ່ງ, ຄຳດຽວກັນນີ້ແຫຼະຕ້ອງແປອີກແບບໜຶ່ງ. ຄັນເຮົາໄປວ່າ ໂອ້ຍ ຂ້ອຍເອົາແຕ່ຄຳຂອງພະພຸດທະເຈົ້າແລ້ວລະ ບໍ່ໄດ້ຫຼຽວແລຄຳອະທິບາຍອື່ນ, ເຈົ້າອາດຈະກ່າວຕູພະພຸດທະເຈົ້າໄດ້ວ່າ ພະພຸດທະເຈົ້າຕາຍແລ້ວເກີດໃໝ່ອີກກໍມີເນາະ. ຕະຖາຄະຕາ ຕະຖາຄະຕາ. ອັນນີ້ເວົ້າຄວາມສຳຄັນໃຫ້ຟັງແບບນີ້ເນາະ ວ່າ ກໍເລີຍມີຄວາມເຂົ້າໃຈ, ແຕ່ວ່າເຮົາກໍບໍ່ໄດ້ວ່າຜິດຫຼືວ່າບໍ່ຜິດດອກ. ຄັນເຈົ້າຕີຄວາມໝາຍຖືກກໍເອົາດີໄປ, ຄັນເຈົ້າຕີຄວາມໝາຍບໍ່ຖືກແລ້ວ ຢ້ານວ່າມັນເຮັດໃຫ້ພະສັດທຳເສື່ອມສູນບາງຢ່າງນີ້ ບາງຢ່າງ ຫຼາຍຢ່າງເລີຍເດ້ ຫຼາຍຢ່າງເລີຍ. ອາດຕະມາຈຶ່ງບໍ່ໄດ້ສຶກສາແຄ່ພຸດທະບົດອາດຕະມານີ້ນະ, ຕ້ອງໄປເບິ່ງເນື້ອຫາສາລະວ່າຈຸດປະສົງຂອງພະພຸດທະເຈົ້າແບບໃດພ້ອມ, ແລ້ວຄວາມໝາຍບໍລິບົດອື່ນໆ ຕ້ອງທຽບກັບພະສູດນີ້ສູດນັ້ນຕື່ມ ວ່າມັນເປັນແນວໃດ. ຄັນເຂົ້າກັນໄດ້ກໍຈັ່ງຄ່ອຍວາງໃຈເດ້, ຄັນຍັງເຂົ້າກັນບໍ່ໄດ້ກໍຕ້ອງຍົກໄວ້ກ່ອນ ຕົວນີ້ນະເນາະ, ຍົກໄວ້ກ່ອນ. ແມ່ນໆ ມັນຕ້ອງບໍ່ຂັດກັບແນວອື່ນ ກັບສູດອື່ນ. ຢ່າງເຊັ່ນ ອາດຕະມາມັກເວົ້ານີ້ແຫຼະ ຍາດໂຍມຟັງຫັ້ນແຫຼະ ພາຫິລະກາ ສາວະກະພາສິຕານີ້ ຢູ່ໃນພະສູດຫຼາຍໆສູດນັ້ນ ເພິ່ນບອກວ່າ ຫາກມີຜູ້ກ່າວຖ້ອຍຄຳອັນວິຈິດ ອັກຂະລະ ອັກສອນອັນວິຈິດສະຫຼະສະຫຼວຍ ເພິ່ນເວົ້າເນາະ ເຫັນບໍ່? ອັນນັກກະວີແຕ່ງຂຶ້ນ ຊີ້ນະ ສາວົກພາສິດໄວ້ ອັນເປັນເລື່ອງໃນພາຍນອກ. ເນຍ ບາງຄົນລາວໄປເອົາຈັບຄຳນີ້ບາດນີ້ ຈັບຄຳວ່າສາວົກພາສິດ ນີ້ ຄຳເວົ້າສາວົກບໍ່ໃຫ້ຟັງ. ອັນນີ້ເພິ່ນຕີຄວາມໝາຍເອງເດ້ ເພິ່ນບໍ່ເອົາຄວາມໝາຍທີ່ພາສາລິບຸດ ບໍ່ເອົາຄວາມໝາຍທີ່ພະກະຈາຍນະອະທິບາຍ. ສາວົກກໍຄືບໍ່ໃຊ້ບໍ່ໄດ້ ຄຳສາວົກໃຊ້ບໍ່ໄດ້ເລີຍ ແຕ່ເພິ່ນບໍ່ເອົາຄວາມໝາຍຕົວນີ້ຕື່ມ ເພິ່ນວ່າ ພາຫິລະກາ ເປັນເລື່ອງໃນພາຍນອກ. ແມ່ນຫຍັງເລື່ອງໃນພາຍນອກອະ? ບໍ່ກ່ຽວກັບທານ ກັບສິນ ກັບພາວະນາຫຍັງອະ ບໍ່ກ່ຽວກັບຂັນທາດອາຍະຕະນະອີ່ຫຍັງ ເປັນເລື່ອງລາວເພີ້ເຈີ້ຫຼຽວໄຫຼ ແຕ່ງຂຶ້ນມາເປັນກາເປັນກອນຈັ່ງຊີ້ນະ ນາງສິບສອງຈຳປາສີ່ຕົ້ນ ສັງສິນໄຊ ລາມະກຽນຫຍັງຊີ້ນະ ອັນນັ້ນເອີ້ນວ່າເລື່ອງລາວອັນມີໃນພາຍນອກ. ແຕ່ສາວົກນີ້ມັນບໍ່ແມ່ນສາວົກພາຍໃນ ສາວົກອັນມີໃນພາຍນອກເນາະ. ນີ້ແຫຼະ ອັນເຮັດໃຫ້ເຮົາໄດ້ຄວາມໝາຍຂອງພຸດທະພົດທີ່ບໍ່ຄ່ອຍຕົງນະ ເພາະເຮົາຄິດເອງ ເຮົາພະຍາຍາມຄິດເອງ. ອາຈານຈຶ່ງບອກວ່າ ຄັນເຮົາຄິດເອງກັບພະອານົນ ພະສາລີບຸດຄິດນີ້ນະ ຄວາມແຕກຕ່າງກັນມັນຫຼາຍ. ແລະເປັນຫຍັງພະສາລີບຸດ ພະອານົນຈຶ່ງບໍ່ເອົາອອກລະ ພະສູດນີ້? ເປັນຫຍັງບໍ່ເອົາອອກ? ເພິ່ນເຂົ້າໃຈແລ້ວ ເພິ່ນກໍຍັງເຄົາລົບຄຳເວົ້າຂອງພະສົງຄືເກົ່າເລີຍ. ພະສາລີບຸດນີ້ ທ່ານອານົນ ເທດໃຫ້ຂ້ານ້ອຍຟັງແດ່ ເທດໃຫ້ຂ້ານ້ອຍຟັງແດ່. ບາດເຮົາບອກ ຂ້ອຍບໍ່ເອົາຄຳເວົ້າຂອງພະອານົນ. ອັນນີ້ອາດຕະມາວ່າບໍ່ມີຕ່າງກັນເລີຍ. ພະອະລະຫັນນີ້ຢາກຟັງເທດຂອງກັນ ໄປຂໍຟັງເທດກັນ. ຄວາມຄິດເຮົາວ່າ ຄຳເວົ້າຂອງສາວົກນີ້ໃຊ້ບໍ່ໄດ້ເລີຍ. ອາຈານວ່າ ອັນນີ້ອາດຈະຍັງບໍ່ສອດຄ່ອງ ເຮົາຕ້ອງເບິ່ງກັບບໍລິບົດອື່ນນຳເນາະ ຍັງບໍ່ສອດຄ່ອງ. ໄປເບິ່ງໃນພະສູດນີ້ ພະສາລີບຸດນີ້ໄປຂໍຟັງທຳຈາກພະອານົນນີ້ ທ່ານສາລີບຸດເປັນຜູ້ມີປັນຍາດີ ທ່ານນັ້ນແຫຼະຕ້ອງເທດໃຫ້ຂ້ານ້ອຍຟັງ. ບໍ່ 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 ນິມົນທ່ານເທດ. ບັນລຸອະລະຫັນແລ້ວໃດ໋ ບໍ່ມີກິເລດອີ່ຫຍັງແລ້ວ ແຕ່ຢາກຟັງເທດຈາກພະອານົນເນາະ. ເວົ້າເພີ່ມເຕີມໃຫ້ຟັງເນາະ. ສະຫຼຸບວ່າຈັ່ງໃດນີ້ ແມ່ອອກປາດຖະໜາ? ສະຫຼຸບວ່າ ແລ້ວພຸດທະວະຈະນະເປັນນິກາຍໜຶ່ງບໍ່? ຍັງບໍ່ວ່າເຖິງຂະໜາດເປັນນິກາຍໜຶ່ງ ກໍເປັນກຸ່ມຄົນ ກຸ່ມຄົນໜຶ່ງທີ່ຢາກສຶກສາຄຳສອນພະພຸດທະເຈົ້າ ແລ້ວກໍພະຍາຍາມວ່າຈະເອົາແຕ່ຄຳຂອງພະພຸດທະເຈົ້າ. ແຕ່ຢາກໃຫ້ຮູ້ແບບນີ້ເດີຍາດໂຍມ ຄັນເຮົາບໍ່ໄດ້ໄປແປບາລີໂດຍຕົງນີ້ນະ ສ່ວນຫຼາຍເລີຍແປໂດຍອັດຖະກະຖາ ແປໂດຍອັດຖະກະຖາ ບໍ່ໄດ້ແມ່ນແປແຕ່ຄຳເວົ້າພະພຸດທະເຈົ້າເນາະ. ໃນພະສູດນະ ມີເທວະດາໄປຖາມພະພຸດທະເຈົ້າ ແມ່ນຫຍັງເກີດຂຶ້ນ ໂລກຈຶ່ງເກີດຂຶ້ນ? ພະເຈົ້າຕອບວ່າ ຊະສຸ ໂລໂກ ສະມຸບປັນໂນ ແປວ່າໃດ? ແມ່ນ ນີ້ແປໄດ້ແລ້ວ ໂລໂກ ແປວ່າໂລກ ເຫັນບໍ່? ສົມມຸດ ສົມມຸດ ນະ ບໍ່ແມ່ນສົມມຸດ ສະມຸບປັນໂນ ສະມຸບປັນໂນ ວ່າເກີດຂຶ້ນພ້ອມ ເກີດຂຶ້ນພ້ອມນັ້ນແຫຼະ. ພະເຈົ້າບອກວ່າໂລກນີ້ນະ ເກີດຂຶ້ນເພາະຫົກຢ່າງເກີດຂຶ້ນ. ເຂົ້າໃຈບໍ່? ເພິ່ນບອກແຕ່ວ່າໂລກເກີດຂຶ້ນຍ້ອນຫົກເກີດຂຶ້ນ. ເຂົ້າໃຈບໍ່? ແມ່ພົມມະນີເຂົ້າໃຈບໍ່? ທຸກຢ່າງເກີດຂຶ້ນ ມັນມີໂລກເກີດຂຶ້ນ. ອາຍະຕະນະຍັງບໍ່ມີຄຳວ່າອາຍະຕະນະໃນພຸດທະພົດເລີຍ. ພຸດທະພົດບໍ່ມີ ພຸດທະພົດບໍ່ມີບອກວ່າຫົກນີ້ຄືຫຍັງ. ແມ່ນຜູ້ໃດຟັງລະກັນ? ກໍພະອານົນນັ້ນແຫຼະໃຫ້ຟັງ. ຄົນເຈົ້າໄປເທດໃສກໍຕ້ອງມາຫາພະອານົນຄືເກົ່າ ເຫັນບໍ່? ຂໍພອນໄວ້ແລ້ວວ່າຕ້ອງເຮັດຈັ່ງຊັ້ນ. ສ່ວນພະອະລະຫັນທັງຫຼາຍກໍໄດ້ອະທິບາຍວ່າ ໄອ້ຄຳວ່າສະສຸນີ້ ແປວ່າສະລາຍະຕະນະ. ສະລາຍະຕະເນສຸ ໂລກເກີດຂຶ້ນຍ້ອນມີອາຍະຕະນະຫົກເກີດຂຶ້ນ. ອາຍະຕະນະຫົກຄືຫຍັງແດ່ລະ? ຕາ ຫູ ດັງ ລີ້ນ ກາຍ ໃຈ. ຄຳວ່າໂລກນີ້ໝາຍເຖິງສັດໂລກ ບໍ່ແມ່ນໜ່ວຍໂລກ. ອະທິບາຍໄປຊີ້ເວີຍ ເຫັນບໍ່? ອັນນີ້ເອີ້ນວ່າຄວາມໝາຍຂອງພຸດທະພົດ. ສະແດງວ່າການແປນີ້ນະ ບໍ່ໄດ້ແປແຕ່ພຸດທະພົດນີ້ ແປອັດຖະກະຖາເຂົ້າໄປນຳ ຈັ່ງເຂົ້າໃຈພຸດທະພົດໄດ້ ແລະ ປາກົດວ່າຫຼາຍໆສູດມັນເປັນແບບນີ້. ເຮັດຈັ່ງໃດດີລະພວກເຮົາ? ຄັນເຮົາບອກເຮົາເອົາແຕ່ພຸດທະພົດ ບໍ່ເອົາຄຳຂອງອັດຖະກະຖາ ຄວາມຈິງເອົາຢູ່ແລ້ວ ໂດຍທີ່ເຮົາບໍ່ຮູ້ໂຕ. ເຮົາບໍ່ຮູ້ໂຕເນາະ. ບໍ່ຄັນມີຕາ ຫູ ດັງ ລີ້ນ ກາຍ ໃຈ ບໍ່ເອີ້ນວ່າສັດໂລກໄດ້ແມ່ນບໍ່? ຕ້ອງມີຕາ ຫູ ດັງ ລີ້ນ ກາຍ ໃຈ. ຖາມແມ່ອອກສັ້ນບາດນີ້ ຕາ ຫູ ດັງ ລີ້ນ ກາຍ ໃຈ ວ່າດ້ວຍຂັນ ມີຂັນໃດ? ຂັນຫ້າ. ຂັນຫ້ານັ້ນແຫຼະເກີດຂຶ້ນ ໂລກຈຶ່ງເກີດຂຶ້ນ. ແຕ່ຕອນນີ້ຂ້ອຍຢາກເວົ້າວ່າຫົກ ເພາະຄົນຟັງຂ້ອຍນີ້ ຟັງຫົກແລ້ວຈະເຂົ້າໃຈ. ເພິ່ນກໍເລີຍບອກວ່າຫົກຢ່າງເກີດຂຶ້ນ ໂລກຈຶ່ງເກີດຂຶ້ນ. ຂັນຫ້ານັ້ນແຫຼະເປັນໂລກອະ. ສູດອື່ນໆ ພຸດທະເຈົ້າກໍບອກວ່າ ມີຜູ້ໄປຖາມພຸດທະເຈົ້າ ອີ່ຫຍັງເອີ້ນວ່າໂລກ? ພຸດທະເຈົ້າກໍບອກວ່າ ຮູບ ເວທະນາ ສັນຍາ ສັງຂານ ວິນຍານ ນັ້ນແຫຼະເອີ້ນວ່າໂລກເນາະ. ມີເຫຼົ່ານີ້ກໍຈະມີໂລກມາ. ແມ່ນ. ຄັນເຮົາໄດ້ສຶກສາແທ້ໆນະ ແລະ ສຶກສາໂດຍຜ່ານພາສາບາລີ ເຮົາຈະເຂົ້າໃຈເລີຍວ່າ ບໍ່ກ້າມີຜູ້ໃດປະຕິເສດອັດຖະກະຖາ. ຄັນຊັ້ນ 2000 ກວ່າປີທີ່ຜ່ານມາ ບໍ່ມີຄົນກ້າປະຕິເສດອັດຖະກະຖາເລີຍ. ຍ້ອນຫຍັງ? ບໍ່ມີອັດຖະກະຖາແປຄຳສອນຂອງພະພຸດທະເຈົ້າບໍ່ໄດ້ ແປພຸດທະພົດບໍ່ໄດ້ເລີຍ. ຄັນບໍ່ມີອັດຖະກະຖາແປພຸດທະພົດບໍ່ໄດ້ ບໍ່ເຂົ້າໃຈ. ຄຳເວົ້ານີ້ບໍ່ເຂົ້າໃຈ ເພາະເປັນຄຳເວົ້າຂອງພະພຸດທະເຈົ້າໃນສະໄໝທີ່ຄົນເຖິງພ້ອມດ້ວຍປະຕິສຳທິທາເຂົາຟັງກັນ. ເພາະເປັນຄົນມີບຸນເລີຍເກີດພະພຸດທະເຈົ້າ. ແລ້ວພະພຸດທະເຈົ້າກໍໄດ້ອະທິບາຍຕື່ມບາງອັນ. ເວົ້າຈົບລົງປຶບ ເຂົ້າໃຈແລ້ວພໍ ແລ້ວກໍໄປຕໍ່ ໄປເທດຕົວອື່ນຕໍ່. ຄັນມີຜູ້ຖາມຂ້ອຍຕອບ ຂ້ອຍຈະຕອບຕໍ່ ແຕ່ຂ້ອຍບໍ່ມີຜູ້ຖາມຂ້ອຍແລ້ວ ຂໍແທງຕະຫຼອດ ແລ້ວຂ້ອຍກໍບໍ່ເວົ້າ. 2600 ກວ່າປີ ຈຶ່ງບໍ່ມີຜູ້ໃດມາປະຕິເສດອັດຖະກະຖາຈັກຄົນເລີຍ ເພາະເຂົາສຶກສາຜ່ານພາສາບາລີ. ຄັນມາຟັງພາສາໄທແລ້ວ ແມ່ນແລ້ວ ແປເປັນພາສາໄທ ພາສາລາວແລ້ວ ແປເຂົ້າໃຈ. ຜູ້ນີ້ແປນັ້ນກໍໄດ້ ຄຳນີ້ມັນສາມາດຟັງແລະເຂົ້າໃຈໄປໄດ້. ສະນັ້ນສະພາບ ແມ້ແຕ່ຂອງໄທນີ້ ເຂົາຮັກສາຄຳສອນມານີ້ເນາະ ສອງສະບັບແປກໍເນື້ອຫາຕ່າງກັນ ແຕ່ຄຳເວົ້າຕ່າງກັນ ແຕ່ເນື້ອຫາລວມໆແລ້ວກໍຄ້າຍໆກັນ. ຄັນໄປເອົາພາສາບາລີໂດຍຕົງ ຈະບໍ່ມີການແຕກແຍກກັນ. ເປັນແນວໃດ? ແຕ່ວ່າເຈົ້າຈະແປພາສາບາລີໄດ້ຢ່າງຖືກຕ້ອງ ຕົງຈຸດປະສົງ ເຈົ້າປະຕິເສດອັດຖະກະຖາບໍ່ໄດ້ ເພາະທ່ານຈະແປບໍ່ຖືກ. ແຄ່ເອວັງຕົວດຽວນີ້ນະ ເອວັງ ເອວັງນີ້ມັນແປວ່າ ຢ່າງນັ້ນ ຈົບແລ້ວ ໄດ້ໝົດເລີຍ ຫຼາຍຢ່າງຂະໜາດ. ເພິ່ນໄດ້ອະທິບາຍຄຳວ່າເອວັງນີ້ ບາງເທື່ອສີ່ຫ້າໜ້າເຈ້ຍ ອະທິບາຍຄຳວ່າເອວັງຢູ່ພະສູດນັ້ນແປວ່ານັ້ນ ເອວັງຢູ່ພະສູດນີ້ແປວ່ານີ້ ເອວັງຢູ່ພະສູດອື່ນແປວ່າແນວອື່ນ. ແຕ່ວ່າໃນສູດນີ້ເຈົ້າຕ້ອງແປນີ້ເທົ່ານັ້ນ. ເມ ຄຳດຽວ ເມນີ້ນະ ໃຊ້ຄຳວ່າເມບາດນີ້ ໃນພະສູດໃດແປວ່າຈັ່ງໃດ? ຄຳວ່າເມນີ້ຫຍັງ? ຄຳວ່າສຸດຕັງ ຄຳວ່າສຸດຕັງນີ້ຫຍັງ? ໃນພະສູດອື່ນ ໃນພະສູດທັງຫຼາຍແປວ່າຈັ່ງໃດ? ອັນໃດມີຄວາມໝາຍຕ່າງກັນ ເພິ່ນຈະຍົກມາໄວ້ເບິ່ງເລີຍ. ແຕ່ພະສູດນີ້ເຈົ້າຕ້ອງແປແນວນີ້. ເຈົ້າສົມມຸດມັນແປໄດ້ 10 ຢ່າງກໍຕາມ ແຕ່ສູດນີ້ເຈົ້າຕ້ອງແປແນວນີ້ໄດ໋ ເຈົ້າຈະໄປແປແນວອື່ນເດ້ ຜິດຈຸດປະສົງເດ້. ມັນກໍເລີຍເປັນການແປມາຫຼາຍໜ້າ. ຄົນທີ່ບໍ່ເຄີຍສຶກສາພາສາບາລີ ໂອ້ຍ ຟັ່ນເຟືອຫຼາຍ ຈັກແມ່ນເອົາອີ່ຫຍັງມາເວົ້າມາວ່າ ເພາະຕົວເອງບໍ່ມີຄວາມເຂົ້າໃຈພາສາ. ເພິ່ນຢາກຊີ້ໃຫ້ເຫັນວ່າເຈົ້າຈະໄປແປພາສາ ເຈົ້າຈະໄປແປພຸດທະພົດມົ້ວໆເດີ ໃຫ້ເຈົ້າຮູ້ກ່ອນວ່າຄວນແປແບບໃດ ຢູ່ບໍລິບົດຂອງຫຍັງຊີ້ນະ. ຄືຕະຖາຄົດນັ້ນແຫຼະ ຄຳວ່າຕະຖາຄົດນີ້ມີເປັນ 10 20 ໄນຍະພຸ້ນ. ແຕ່ໃນສູດນີ້ຕ້ອງແປແບບນີ້. ອັນນີ້ເປັນເກັດຄວາມຮູ້ເພີ່ມເຕີມຊື່ໆເດີ ບໍ່ໄດ້ກ່ຽວຫຍັງກັບອະພິທຳເຮົານະ. ຢາກໃຫ້ຍາດໂຍມເຂົ້າໃຈວ່າ ແນວນີ້ແຫຼະ ຄວາມສຳຄັນຂອງອັດຖະກະຖານະ 2600 ກວ່າປີແລ້ວ ບໍ່ມີການມາປະຕິເສດ ເພາະບໍ່ມີອັດຖະກະຖາແປພຸດທະພົດ ແປພຸດທະວະຈະນະບໍ່ໄດ້ ໄດ້ສະເພາະບາງເລື່ອງ. ອັນເນາະ ຕົກລົງເຮົາຮຽນອີ່ຫຍັງນີ້ ຄືມາຮອດນີ້ນີ້ນະ? ເຮົາຮຽນມະຫາວິບາກແມ່ນບໍ່? ໂອ້ ມະຫາວິບາກອີ່ຫຍັງພາເຮົາໄປໄກປານນີ້ວະ? ໄປຫານິກາຍເນາະ ໄປຫານິກາຍແລ້ວ ບໍ່ແມ່ນມາຫາເດ້ນີ້. ກະເວົ້າໄປຕາມນັ້ນເນາະ ເວົ້າໄປຕາມນັ້ນແຫຼະ. ສະນັ້ນບາງບ່ອນເຮົາອາດຈະມີແບບນີ້ ຄູບາອາຈານເພິ່ນອາດຈະມີຄວາມເຫັນແບບນີ້ວ່າ ນິກາຍມະຫາຍານນັ້ນນະ ບໍ່ມີການບວດແບບເຖລະວາດນະ ບໍ່ມີການບວດແບບຄືເຮົານີ້ ບໍ່ມີການບວດແບບນີ້ນະ. ເມື່ອວິທີການບວດນີ້ເຫຼືອແຄ່ແບບດຽວນີ້ ວິທີການບວດພະ ຄັນບໍ່ເຮັດຕາມນີ້ກໍຄືບໍ່ເປັນພະນະ. ເຂົາເຈົ້າກໍເລີຍບໍ່ຄ່ອຍຈະໄປກາບພະມະຫາຍານ ບໍ່ແມ່ນເຂົາຖືເນື້ອຖືຕົວອີ່ຫຍັງ ເຂົາຢ້ານເປັນອາບັດ ໄປກາບ ເມື່ອເຂົາຍັງບໍ່ທັນເປັນພະໄດ້ ກໍຄືເປັນໂຍມຫັ້ນນະ. ສຳລັບເຖລະວາດ ກໍເລີຍທີ່ກຸ່ມທີ່ສຶກສາຄຳສອນນະ ຈະເຂົ້າໃຈວ່າ ພວກເພິ່ນນີ້ບໍ່ມີການບວດແບບນີ້ ບາງເທື່ອເອົາທູບໄປຈີ້ຫົວ ເຫັນບໍ່? ໂດນຈີ້ນີ້ເນາະ ແບບນັ້ນກໍມີ ແລະ ການບວດບໍ່ມີການຊຳລະບໍລິສັດອີ່ຫຍັງເລີຍ. ສະນັ້ນເຖລະວາດບາງກຸ່ມຈຶ່ງບໍ່ຄ່ອຍໄຫວ້ ບໍ່ຄ່ອຍໄຫວ້ມະຫາຍານ ເພາະເຂົ້າໃຈວ່າເປັນຄາລະວາດຄືເກົ່າຢູ່. ສະນັ້ນເຫັນຄູບາອາຈານບໍ່ໄຫວ້ ເອີຍ ຈະໄປຖືເນື້ອຖືຕົວ ບໍ່ແມ່ນ ເພິ່ນກໍບໍ່ຢາກເປັນອາບັດໃນການໄປໄຫວ້ອະນຸປະສຳບັດ. ໂອ້ ຈະແມ່ນຖືເນື້ອຖືຕົວນະ ອາຈານໂນ ອາຈານແຊມນີ້ນະ ກໍຊິວ່າໄດ້ເຫັນເພິ່ນບໍ່ໄຫວ້ ບາງເທື່ອເພິ່ນອາດຈະໃສ່ໃຈໃນວິໄນຂອງເພິ່ນເນາະ. ອາຈານ ເອົາ ມີມະຫາຍານ ມັນຊິມີວັດຊະຍານ ອາຈານ ຈະແຕກອອກໄປຈາກມະຫາຍານ ເປັນນິກາຍຍ່ອຍຂອງມະຫາຍານອີກເທື່ອໜຶ່ງ. ເປັນນິກາຍທີ່ວ່າລ້ຳຄ່າກວ່າມະຫາຍານ ເພາະວ່າເປັນຍານທິບ. ແປ ວະຊິລະນີ້ແປວ່າເຮັດໄດ້ ແປວ່າເຮັດໄດ້ ແລ້ວແຕ່ວ່າຜູ້ໃດຢາກຕັ້ງຊື່ຕົວເອງໃຫ້ດູດີແບບໃດນະ ເນາະ. ເຮົາຢາກແຕ່ງຕັ້ງຊື່ເຮົາໃຫ້ດູດີແບບໃດ ເຮົາກໍຕັ້ງ, ແຕ່ງຕັ້ງກຸ່ມເຮົາໃຫ້ດູດີແບບໃດ ເຮົາກໍແຕ່ງ ຈັ່ງໃດໄດ້. ຄືເພິ່ນເວົ້ານັ້ນແຫຼະ ວັດຊະລະຍານກໍອອກໄປແຕກອີກຂະແໜງໜຶ່ງ ເປັນເຊນ ແມ່ນ ກໍອອກໄປຈາກນີ້ແຫຼະ ອອກໄປຈາກມະຫາຍານ. ຂ້ານ້ອຍຮູ້ວ່າຄຳສອນຂອງຫຼວງພໍ່ ເພາະວ່າອັນນີ້ເຈົ້າທີ່ວ່າ ທ່ານໂຄຕະມະ ຖ້າຕາຍໄປຈະໄປເກີດໃໝ່ ແລ້ວໃຫ້ຜູ້ຕິດຕາມນຳຫາ ຂ້ານ້ອຍຮູ້ວ່າຈຸດເປົ້າໝາຍສູງສຸດຂອງເຂົາ ອີ່ຫຍັງຫັ້ນ. ກໍຍັງວ່າເຂົາເຂົ້າໃຈນິບພານບໍ່ຖືກເລີຍ ເຂົາເຂົ້າໃຈວ່ານິບພານນີ້ໄປເກີດ ເຮົາໄປເກີດຢູ່ນິບພານ ແລ້ວກໍມີສົ່ງກັບມາກວດເອົາສັດໂລກໄປສູ່ແດນນິບພານ ກໍຄືບໍ່ໄດ້ເຂົ້າໃຈວ່ານິບພານນີ້ເປັນດັບ ບໍ່ມີບ່ອນເກີດ. ກໍເລີຍສອນກັນໄປເລີຍ ເວົ້າງ່າຍໆກໍຄື ຄຳສອນເບື້ອງສູງຜິດ ຄຳສອນໃນສ່ວນເບື້ອງຕົ້ນໃຫ້ປ່ອຍວາງ ໃຫ້ມີເມດຕານີ້ຖືກ ໃຫ້ຈະເລີນສະມາທິ ສວດມົນອີ່ຫຍັງຕ່າງໆ ໃຫ້ໃຈເປັນສະມາທິນີ້ ອັນນັ້ນບໍ່ໄດ້ໝາຍຄວາມວ່າບໍ່ດີ ແຕ່ວ່ານິບພານຂອງເຂົາມັນບໍ່ຕົງກັບທີ່ພະພຸດທະເຈົ້າສັ່ງສົມບາລະມີມາເພື່ອສະແດງ ເວົ້າງ່າຍໆກໍແລ້ວກັນເນາະ. ແຕ່ວ່າເວລາໄປແລ້ວ ມັນຮູ້ສຶກສະຫງົບຈິດສະຫງົບໃຈຄົນລະມັກ. ພື້ນຖານຄຳສອນຫຼັກໆຂອງ ກໍຍັງເປັນຫຼັກການລວມທີ່ຮ່ວມກັນໄດ້ບໍ່? ສະເພາະເມດຕາ ສະເພາະເມດຕາ ຄັນຫຼັກວິໄນນີ້ບໍ່ຕ້ອງມາຮອດແລ້ວກັບເຈົ້າ ບໍ່ໄດ້ເລີຍ ບໍ່ໄດ້ເລີຍວິໄນນີ້. ເຂົາກໍແບບຂອງເຂົາອະ ແບບຊາດແບບຂອງເຂົາ. ເກົ່າ ພາສາເກົ່າຄືເພື່ອໃຫ້ແຜ່ໂລ່ງໃຈສະບາຍໃຈ. ເຂົ້າໃຈວ່າໜ້າຈະບໍ່ແມ່ນແບບນີ້ ຄືເຂົາເຈົ້າກໍປາດຖະໜານິບພານຄືກັນ ແຕ່ເຂົາດັນມີ ເຂົາເອີ້ນວ່າທິດຖິຢ່າງໜຶ່ງທີ່ເຂົ້າໃຈວ່ານິບພານເປັນແບບນີ້ແລ້ວຕັ້ງແຕ່ເດີມ ມາຈູນກັບຕົວໃໝ່ປຶບ ກໍເຂົ້າກັນປັບໂລດ ຈູນກັບຕົວໃໝ່ປຶບ ເຂົ້າກັນປັບໂລດ. ເພາະເນື້ອໃນໃຈຄວາມຂອງການສອນກັນ ມັນບອກແນວນັ້ນຢູ່ແລ້ວວ່າ ຕາຍແລ້ວຕ້ອງເກີດອີກ. ຄືຫຼັກການສອນກັບຈິດຂອງ ຂັນຫ້າຂັນນີ້ນີ້ຄືກັນເລີຍ ຕ່າງແຕ່ວ່າເວລາກະບວນການນະ ກະບວນການນີ້ອາດຈະແຕກຕ່າງກັນ. ບໍ່ ກະບວນການຂອງການດຳເນີນຂອງຈິດນີ້ນະ ວ່າຈິດເປັນແບບໃດ ແບບໃດ ດັບແບບໃດ ຫຍັງຈັ່ງຊີ້ ອາດຈະບໍ່ຄືກັນ. ແຕ່ວ່າເຂົ້າໃຈເລື່ອງຂັນຫ້າຄືກັນວ່າ ຮູບ ເວທະນາ ສັນຍາ ສັງຂານ ວິນຍານນີ້. ອັນນັ້ນເນາະ ເຂົາເຈົ້າກໍເລີຍມັກນັ່ງສະມາທິ ມັກນັ່ງສະມາທິ ແລ້ວເອົາສ່ຳນັ້ນແຫຼະ. ຄວາມຈິງແລ້ວແຄ່ນັ່ງສະມາທິນີ້ ສາສະໜາໃນພາຍນອກສອນກັນມາຫຼາຍໝື່ນຫຼາຍແສນປີແລ້ວ ກໍມີສອນກັນມາແບບນີ້ ແຕ່ພະພຸດທະເຈົ້າບໍ່ໄດ້ມາເນັ້ນເລື່ອງສະມາທິ ຫຼືມາເນັ້ນເລື່ອງປັນຍາເຫັນແຈ້ງແລ້ວໄປບັນລຸນິບພານ. ຄັນວ່າວິປັດສະນານີ້ຕ້ອງເປັນແບບນັ້ນ ສາສະໜາພຸດເທົ່ານັ້ນນະສອນວິປັດສະນາໃຫ້ຮູ້ແຈ້ງ ບໍ່ມີສາສະໜາອື່ນສອນຊີ້ນະ. ແມ່ນໆໆ ຄືອາລົມມາກະທົບຕອນໃດ ພິຈາລະນາໄດ້ຕອນນັ້ນ ມັນຕ້ອງແບບນັ້ນ ຈະເລີນວິປັດສະນານະ. ອາລົມມາທາງຕາ ທາງຫູ ທາງດັງ ທາງລີ້ນ ທາງກາຍໃຈເກີດຂຶ້ນ ມັນຕ້ອງຮັບຮູ້ເຂົ້າໃຈ ຮັບຮູ້ເຂົ້າໃຈ. ຜ່ານເນາະ ສະຫຼຸບ. ມາເບິ່ງຕໍ່ເນາະ ເຫດເກີດຂຶ້ນແຫ່ງເວທະນາ ຍານ ສັງຂານ ໃນກິລິຍາຈິດ ບັດນີ້ໝົດແລ້ວເດ້ ວິບາກນີ້ໝົດແລ້ວເດ້. ວິບາກເປັນຫຍັງ? ເປັນຜົນຂອງມະຫາກຸສົນ. ມະຫາວິບາກມີແປດດວງ ເຫັນບໍ່? ກຸສົນມີຈັກດວງນີ້? ນັ້ນ ເຫັນບໍ່? ຢູ່ນຳເຮົາເດ້ ທີ່ອາດຈະບໍ່ໄດ້ຢູ່ນຳເຮົາເດ້ນີ້ນະ. ມະຫາກຸສົນມີແຄ່ແປດດວງ ສົ່ງຜົນໄດ້ຈັກດວງ? ສົ່ງຜົນໄດ້ 16. ເປັນອະເຫຕຸກະໄປ. ໂອ້ຍ ໃສ່ກາເສື້ອ 11 ໂຕ. ໂອ້ຍ ທໍລະມານເນາະ. ບໍ່ທ່ຽງ. ມາຕໍ່ ສະແດງວ່າມະຫາກຸສົນ ກຸສົນປະເພດກາມ ເອີ້ນວ່າມະຫາກຸສົນ ຫຼືເອີ້ນວ່າກາມາວະຈອນກຸສົນມີແປດ ສົ່ງຜົນໄດ້ 16 ດວງ ເປັນອະເຫຕຸກະໄປແປດ ເປັນສະເຫຕຸກະແປດ. ເມື່ອກີ້ເຮົາໄດ້ເວົ້າແລ້ວເລື່ອງຂອງຜົນຂອງກຸສົນທີ່ເປັນສະເຫຕຸກະ ກໍຄືມະຫາວິບາກ. ຕໍ່ໄປແມ່ນຫຍັງ? ມະຫາກິລິຍາ ຄືກັນເລີຍ ກຸສົນແບບໃດ ກິລິຍາແບບນັ້ນ. ຕ່າງແຕ່ວ່າຄົນທີ່ເປັນປຸຖຸຊົນນີ້ນະ ຫຼືເປັນພະເສກຂະ ພະເສກຂະ ຫຼືພະເສຂະນີ້ຄືໂສດາບັນ ສະກະທາຄາມີ ແລະ ອະນາຄາມີ. ບຸກຄົນສາມຈຳພວກນີ້ເອີ້ນວ່າເສຂະ ເສຂະ ຫຼືເສກຂະກໍໄດ້. ຄັນເຮົາໄດ້ຍິນເພິ່ນບອກວ່າພະເສຂະ ພະເສຂະ ຫຼືພະເສກຂະ ໄດ້ແກ່ພະໂສດາບັນຮອດອະນາຄາມີ. ຄັນເຫັນເພິ່ນບອກວ່າພະອະເສຂະ ສະແດງວ່າພະອະລະຫັນ. ໄປຟັງມາຕິກາແມ່ຊວນເພັງຟັງມາແຫຼະ ເສຂາທຳມາ ອະເສຂາທຳມາ ເນວະເສຂາ ນາເສຂາທຳມາ ຫັ້ນນະ. ກຳລັງເວົ້າເລື່ອງນີ້ແຫຼະເນາະ ແຕ່ສຸດທ້າຍເຮົາຈຶ່ງໄດ້ຮຽນ ເປັນພະອະລິຍະເຈົ້າສາມ ສາມຈຳພວກ. ຖ້ານັບບຸກຄົນນີ້ເຈັດບຸກຄົນເດ້ ຖ້ານັບເປັນບຸກຄົນນະ ຕັ້ງແຕ່ໂສດາປັດຕິມັກຮອດອະລະຫັນຕະມັກ. ແຕ່ຖ້າຫາກນັບເປັນຈຳພວກໄດ້ສາມຈຳພວກ ຄືໂສດາບັນ ສະກະທາຄາມີ ແລະ ອະນາຄາມີ ເອີ້ນວ່າເສຂະ. ເສຂະ ເສຂະ ຫຼືເສກຂະ ນີ້ເສຂະ. ໃນກະດາດເດີ. ເສຂະກໍໄດ້ ຫຼື ເສກຂະກໍໄດ້. ຫາກວ່າປຸຖຸຊົນ ຄືພວກເຮົານີ້ປຸຖຸຊົນເນາະ ແລະ ພະເສຂະນີ້ເຮັດອີ່ຫຍັງ? ເຮັດຄວາມດີອັນໃດ? ຄວາມດີອັນນັ້ນຈະເອີ້ນວ່າກຸສົນ. ຖ້າຫາກວ່າພະອະລະຫັນ ບັດນີ້ຂີນາສົບນີ້ແມ່ນພະອະລະຫັນ. ຂີນາສົບມາຈາກຂີນາສະວະ. ໄອ້ຂີນາຕົວເນີ້ຍ ບວກອາສະວະເນີ້ຍ ຈະຂີນາຫຼືຂີນະກໍໄດ້ນະ ມາບວກກັບອາສະວະນີ້ ຂີນະແປວ່າສິ້ນໄປແລ້ວ ອາສະວະກໍຄືກິເລດອັນເປັນເຄື່ອງໝັກດອງຢູ່ໃນໃຈນີ້ ລວມກັນກໍເລີຍຜູ້ມີອາສະວະອັນສິ້ນແລ້ວ ຄືຜູ້ໝົດອາສະວະກິເລດແລ້ວ. ຂີນາສົບ ຄັນປຸຖຸຊົນກັບພະເສກຂະເຮັດລະເປັນກຸສົນ ຄັນພະຂີນາສົບຄືພະອະລະຫັນເຮັດລະເປັນກິລິຍາ ອັນດຽວກັນ. ກຸສົນກັບກິລິຍານີ້ເປັນເໝືອນກັນເລີຍ ຕ່າງແຕ່ວ່າຄັນພະເສກຂະກັບປຸຖຸຊົນເຮັດລະເປັນກຸສົນ ຍັງຕ້ອງສົ່ງຜົນໃຫ້ໄດ້ຮັບຄວາມສຸກ. ສ່ວນພະຂີນາສົບຄືພະອະລະຫັນເຮັດ ມັນເປັນແຄ່ກິລິຍາ ເພາະມັນບໍ່ສົ່ງຜົນອີກແລ້ວ ບໍ່ສົ່ງຜົນອີກ ເທົ່ານີ້ເອງເນາະ. ສະນັ້ນເພິ່ນເລີຍບອກວ່າ ຜູ້ໃດບັນລຸອະລະຫັນແລ້ວ ເອີ້ນວ່າຜູ້ສິ້ນກຳແລ້ວ ຜູ້ບໍ່ມີບຸນບໍ່ມີບາບແລ້ວ ລະໄດ້ທັງບຸນທັງບາບ ລະໄດ້ທັງບຸນທັງບາບ ລະໄດ້ທັງຮູບທັງນາມ ລະໄດ້ທັງສຸກທັງທຸກ. ແມ່ນໆ ການກະທຳ ກະທຳໃຫ້ຊື່ໆ ແຕ່ຂ້ອຍບໍ່ມີຄວາມຮູ້ສຶກຫຍັງ ບໍ່ມີອີ່ຫຍັງກັບມັນ. ບໍ່ແມ່ນ ກ່ຽວພັນກັນເລີຍຊິ ບໍ່ແມ່ນແບບນັ້ນໂດຍຕົງ. ເຮັດແຕ່ບໍ່ມີຜົນ. ເຮັດນັ້ນແຫຼະ ຮູ້ຄວາມວ່າເຮັດອີ່ຫຍັງຢູ່ ເຮັດອີ່ຫຍັງຢູ່ ຮູ້ໝົດ. ຕ່າງແຕ່ວ່າແບບນີ້ນະ ເຮັດແລ້ວມັນບໍ່ສົ່ງຜົນ ເລີຍເອີ້ນມັນວ່າແຕ່ພຽງແຕ່ເຮັດ. ກິລິຍານີ້ຄືພຽງແຕ່ເຮັດ ພຽງແຕ່ກະທຳຊື່ໆ ອາການຊື່ໆ ບໍ່ສົ່ງຜົນຫຍັງກັບໃຈ ບໍ່ສົ່ງຜົນໃຫ້ໄດ້ຮັບສຸກຮັບທຸກແລ້ວ. ບໍ່ສົ່ງຜົນໃຫ້ຮັບສຸກຮັບທຸກໃນອະນາຄົດແລ້ວ ເອີ້ນວ່າກິລິຍາ. ສະຕິສົມບູນແລ້ວ ສະຕິຂອງພະອະລະຫັນນີ້ສົມບູນ ອະລິຍະມັກມີອົງແປດສົມບູນ. ເຮັດໄປ ເຮັດເພື່ອ ເຮັດເພື່ອຢາກໄດ້ ເຮັດຢູ່ໃນຂອງ ແລະມັນຕ້ອງສົ່ງຜົນ ພວກເຮົານີ້ນະ ເຮັດປຶບ ມັນຕ້ອງສົ່ງຜົນ ມັນກໍສົ່ງຜົນໃຫ້ເຈົ້າເຫັນຮູບດີ ຟັງສຽງມ່ວນ ດົມກິ່ນຫອມ ໄດ້ສຳຜັດດີໆ ເປັນຕົ້ນ. ສຳລັບເຮົາ ສຳລັບມັນ ເພາະເຈົ້າຍັງຕ້ອງເກີດອີກ. ແຕ່ວ່າພະອະລະຫັນນີ້ ເຮັດແລ້ວບໍ່ເກີດໄປຮັບຜົນມັນອີກແລ້ວ ກໍເລີຍເອີ້ນມັນວ່າກິລິຍາ. ກໍເລີຍມີຄູບາອາຈານບາງອົງພະຍາຍາມມາສະແດງນີ້ນະ ມາສະແດງມາບອກກ່າວວ່າ ຕ້ອງລະທັງບຸນພ້ອມ ບໍ່ແມ່ນຊິລະແຕ່ບາບນະ ບອກໃຫ້ເປັນໂວຫານໃຫ້ດູດີຫັ້ນນະ ແຕ່ຄວາມຈິງແລ້ວບໍ່ແມ່ນ. ປະຕິປະທາກະລະບຸນບໍ່ມີ ມີແຕ່ປະຕິປະທາລະບາບ ບໍ່ມີເດີປະຕິປະທາລະບຸນຫັ້ນນະ ມີແຕ່ປະຕິປະທາລະບາບເທົ່ານັ້ນ. ທັນບໍ່ທາງຫຼັງ? ປະຕິປະທາລະບຸນບໍ່ມີ ມີແຕ່ປະຕິປະທາລະບາບ. ແຕ່ວ່າບຸນກັບບາບນີ້ມັນເກີດມາເພື່ອເຮັດຫຍັງກັນ? ບຸນເກີດມາເພື່ອກຳຈັດບາບ ບາບເກີດມາເພື່ອກຳຈັດບຸນ. ໃນເມື່ອບາບມັນບໍ່ມີແລ້ວ ບຸນຈຳຕ້ອງເກີດອີກບໍ່? ເມື່ອເກີດມາເພື່ອລະກັນ ມັນກໍບໍ່ຈຳເປັນຕ້ອງມີອີກ. ບຸນກໍເລີຍບໍ່ມີໂດຍອ້ອມ ເພາະບໍ່ມີບາບໃຫ້ເຈົ້າຕ້ອງລະແລ້ວ. ບໍ່ແມ່ນຕັ້ງໃຈລະບຸນ ບໍ່ແມ່ນ ໂອ້ຍ ຢ່າໄປເອົາຫຼາຍເທົ່າບຸນ ລະບຸນແທ້ ບໍ່ມີ ບໍ່ມີຈັກເທື່ອ. ແມ່ນ ເຈົ້າເຮັດໄປມັນກໍບໍ່ເປັນບຸນບາດນີ້ ມັນເປັນກິລິຍາບາດນີ້. ແຕ່ວ່າຕ້ອງພະອະລະຫັນໃດ ບໍ່ແມ່ນເຮົາເດ້ ຢ່າໄປເອົາເຮົາໄປເວົ້າມົ້ວໆບໍ່ໄດ້ເດ້. ບໍ່ເຂົ້າໃຈຄຳວ່າກິລິຍາ. ເຂົ້າໃຈກິລິຍາເປັນພຽງການກະທຳ ໃນການກະທຳຊື່ໆ ມັນບໍ່ເອີ້ນວ່າບຸນ ບໍ່ເອີ້ນວ່າບາບໄດ້ແລ້ວ. ຢ່າງເຊັ່ນ ພະພຸດທະເຈົ້ານັ່ງເທດຢູ່ນີ້ ມັນກໍເປັນກິລິຍາເທດ ເພິ່ນຮູ້ວ່າເພິ່ນເທດນະ ຮູ້ຜົນຂອງການເທດ ເພິ່ນບອກຮູ້ໝົດ. ແຕ່ວ່າມັນບໍ່ສົ່ງຜົນໃຫ້ເພິ່ນຮັບສຸກຮັບທຸກອີກແລ້ວ. ເປັນຫຍັງຈຶ່ງເປັນຈັ່ງຊັ້ນ? ເຊື້ອມັນບໍ່ມີ. ແມ່ນຫຍັງລະເປັນເຊື້ອຂອງການໄດ້ຮັບຜົນ? ຕັນຫາ. ຕັນຫານີ້ເປັນເຊື້ອ. ຄັນບໍ່ມີເຊື້ອຄືຕັນຫາແລ້ວ ຜົນມັນກໍບໍ່ປາກົດ. ບໍ່ມີຄວາມຢາກເລີຍ ບາບບໍ່ມີເລີຍ ບໍ່ມີບາບໃນໃຈ. ເມື່ອບາບບໍ່ມີ ບຸນກໍເລີຍບໍ່ມີ. ເພາະວ່າໄປເກີດ ມີຄວາມຢາກ ເລີຍຕ້ອງໄປເກີດ. ແມ່ນໆ ເຈົ້າວ່າເຈົ້າມີຄວາມຢາກ ເລີຍຕ້ອງສ້າງ. ແຕ່ວ່າມັນບາບບໍ່ເຫຼືອເລີຍ ບຸນຂຶ້ນມາເທົ່າໃດກໍ ເປັນກິລິຍາ ເປັນກິລິຍາ. ບໍ່ມີການເກີດອີກ. ໂອ້ຍ ມັງກອນນີ້ເຂົ້າໃຈແຈ່ມແຈ້ງນີ້ ເບິ່ງເອື້ອຍໜິງເຈົ້າ. ກິລິຍາຈຶ່ງມີຢູ່ແປດຄືກັນ. ກິລິຍາກໍເລີຍມີແປດ. ເກີດກັບປຸຖຸຊົນ ຫຼື ພະເສກຂະເປັນກຸສົນ, ເກີດກັບພະອະລະຫັນເປັນກິລິຍາ. ຕ່າງກັນເທົ່ານີ້ເອງເນາະ, ຕ່າງກັນເທົ່ານີ້. ເຮົາຊິບໍ່ພັກກ່ອນບໍ? ພັກໜ້ອຍໜຶ່ງບໍ? ເນາະ ພັກໜ້ອຍໜຶ່ງແລ້ວຈັ່ງຄ່ອຍມາຕໍ່ກິລິຍາໃນພາຍຫຼັງ. ເອົານີ້ກ່ອນ 10 ນາທີຊະ. ນ້ອຍຍ່າງເຂົ້າໄປຫ້ອງນ້ຳມາລະໝົດເວລາແລ້ວ. ເພື່ອສ້າງເມດຕາໄມຕຣີ ເກີດມາທຳໄມ ເກີດມາແລ້ວທັງທີ ເກີດມາເພື່ອທຳຄວາມດີ ກໍເກີດປະໂຫຍດລ້ຳຄຸນຄ່າ ອະທິຖານຈິດຂໍໃຫ້ຄິດພູດທຳດີໝັ້ນ ອະທິຖານຈິດຂໍໃຫ້ຊີວັນຫ່າງໄກຊົ່ວຊ້າ ອະທິຖານຈິດໃຫ້ມີກັນລະຍານະມິດຄູ່ຊີວາ ອະທິຖານຈິດອີກຄຣາໃຫ້ໃຊ້ປັນຍາສ້າງເສີມ.